ܓܘ ܕܐܗܐ ܥܠܡܐ ܡܠܝܐ ܓܘܢܓܪ̈ܐ. ܐܝܟܐ ܕܚܕܘܬܐ ܓܒܝܠܬܐ ܒܡܪܪܐ. ܚܙܐ ܠܝ ܠܦܪܘܩܝ ܥܠ ܩܝܣܐ ܬܠܝܐ، ܝܘܩܪܐ ܕܚܛܝܬܝ ܓܝܐ ܫܘܪܫܝܐ. ܚܙܐ ܠܝ ܠܦܪܘܩܝ ܥܠ ܩܝܣܐ ܬܠܝܐ، ܡܝܘܩܪܐ ܕܚܛܝܬܝ ܓܝܐ ܫܘܪܫܝܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܓܫܩܢ̈ܐ ܡܘܚܒ̈ܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܗܝܒܝ ܝܘܢ ܩܕ ܝܬܘܢ ܓܘ ܐܗܘܠ ܨܦܝܝ ܡܚܕܝܢܬܐ. ܐܕܝܘܡ ܒܬ ܗܘܚ ܥܡܘܟܘܢ ܡܢܕܪܫ ܓܘ ܚܕܐ ܚܠܩܬܐ ܚܕܬܐ، ܓܘ ܚܕ ܡܠܘܐܐ ܚܕܬܐ، ܡܨܚ ܕܐܡܪܚ ܓܘ ܚܠܩܬܐ ܕܚܡܫܐ ܡܢ ܕܐܢܝ ܡܠܘܐ̈ܐ ܦܪ̈ܝܫܐ ܦܝܫܐ ܝܢܐ ܡܘܩܪܒܐ ܒܝܕ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ. ܚܠܩܬܢ ܕܐܕܝܘܡ، ܝܢ ܡܠܘܐܢ ܕܐܕܝܘܡ ܒܬ ܗܘܐ ܒܣ ܚܫܐ ܘܙܩܝܦܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܗܝܒܝ ܝܘܢ ܩܕ ܓܘ ܕܐܗܐ ܡܠܘܐܐ ܚܣܝܘܬܗ ܕܡܪܝ ܥܒܕܝܫܘܥ ܐܒܪܗܡ ܒܬ ܗܡܙܡ ܡܠܝܘܬܐ ܒܘܬ ܕܐܗܐ ܩܘܡܬܐ ܕܐܬܐ ܠܗ ܠܡܪܢ ܝܫܘܥ ܡܫܝܚܐ. ܒܪܟ ܡܪܝ ܟܣܝ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܚܠܩܬܐ ܚܕܬܐ، ܐܝܟ ܕܡܘܕܟܪܝ ܕܝܠܗ ܒܣ ܚܫܐ ܘܙܩܝܦܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܣܝܡܐ ܩܫܐ ܐܠܢ، ܗܝܒܝ ܝܘܢ ܒܚܝܠܐ ܕܐܠܗܐ ܩܕ ܡܨܚ ܐܕܝܘܡ ܙܐ ܒܗܝܪܬܐ، ܒܛܝܒܘܬܐ ܕܐܠܗܐ، ܒܢܥܡܬ ܕܐܠܗܐ، ܩܕ ܡܡܛܚ ܩܐ ܐܢܫ̈ܢ ܐܗܐ ܡܢܕܝ ܐܢܢܩܝܐ ܩܕ ܕܐܟܝ ܡܫܝܚܐ ܦܝܫܠܗ ܡܚܝܐ ܥܠ ܙܩܝܦܐ ܘܐܘܪܚܐ ܕܒܝܗ ܟܐ ܦܐܫ ܗܘܐ ܚܕ ܐܢܫܐ ܡܚܝܐ ܥܠ ܙܩܝܦܐ. ܒܗܝܒܝ ܝܘܢ ܩܕ ܒܬ ܗܘܝ ܡܪܝ ܝܘܬܪܢܐ ܩܐ ܟܠܢ. ܒܚܝܠܐ ܕܐܠܗܐ ܟܣܝ، ܗܘܝܬܘܢ ܒܣܝܡ̈ܐ. ܪܘܡܐ ܥܠܝܐ ܠܐܪܥܐ ܕܒܢܝ̈ܢܫܐ، ܨܠܐ ܠܘܟ ܝܐ ܡܪܝܐ ܦܪܩܬ ܒܢܝ̈ܢܫܐ. ܒܪܟ ܡܪܝ ܟܣܝ، ܡܢܕܪܫ ܒܫܝܢܐ ܝܬܘܢ ܐܬܝܐ. ܡܫܪܚ ܒܒܘܩܪܢ ܩܕܡܝܐ. ܩܡܘܕܝ ܡܫܝܚܐ، ܫܘܒܚܐ ܠܫܡܗ، ܓܪܓ ܡܝܬ ܗܘܐ ܒܘܬ ܕܝܢ؟ ܡܢܕܝ ܩܕܡܝܐ ܒܛܥܢܢ ܡܢܕܪܫ ܡܢܬܐ ܡܢ ܐܠܗܐ ܩܕ ܩܡ ܝܗܒܠܢ ܦܪܣܬ ܩܕ ܚܠܩܬܐ ܘܡܠܘܐܐ ܝܢ ܐܗܐ موضوع ܥܒܕܚ ܠܗ ܒܘܬ ܙܩܝܦܘܬܐ ܕܡܫܝܚܐ. ܘܒܘܩܪܐ ܝܠܗ ܩܡܘܕܝ ܡܫܝܚܐ ܓܪܓ ܡܝܬ ܗܘܐ ܒܘܬ ܕܝܢ. ܐܢܢܩܝܬܐ ܝܠܗ ܩܕ ܝܕܥܚ ܩܕ ܣܒܒ ܚܫܐ ܘܡܘܬܐ ܕܡܪܢ ܝܗܘܐ ܒܘܬ ܚܛܪ ܕܝܢ ܒܢܝ̈ܢܫܐ. ܘܐܝ ܝܠܗ ܣܒܒ ܐܠܗܐ ܓܘ ܫܪܝܬܐ ܟܠ ܡܢܕܝ ܒܪܐ ܠܗ، ܐܝܟ ܒܚܙܝܐ ܝܘܚ ܓܘ ܒܪܝܬܐ ܐܝܡܢ ܓܘ سفر التكوين، ܝܢ Genesis، ܒܚܙܝܐ ܝܘܚ ܓܘ ܕܗܘ ܩܦܠܐܘܢ ܩܕܡܝܐ ܘܕ2، ܩܕ ܟܠ ܡܢܕܝ ܕܐܠܗܐ ܒܪܝ ܗܘܐ ܝܗܘܐ ܪܒܐ ܨܦܝܝ ܘܡܪܝܐ ܚܕܝܐ ܗܘܐ ܒܝܗ. ܐܝܢܐ ܥܠܬܐ ܕܗܘܐ ܠܗ ܩܕ ܡܫܝܚܐ ܡܝܬ ܗܘܐ ܒܘܬ ܕܝܢ ܝܗܘܐ ܒܘܬ عصيان، ܝܢ تمرد، ܝܢ ܐܡܪܚ ܫܡܛܬܐ ܕܦܘܩܕܢܐ ܕܗܘܐ ܠܗ ܡܢ ܒܒܢ ܩܕܡܝܐ ܐܕܡ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܝܡܢ ܕܡܪܝܐ ܒܪܝܐ ܝܠܗ ܫܡܝܐ ܘܐܪܥܐ ܘܟܠ ܡܢܕܝ، ܐܗܐ ܥܠܡܐ ܬܪܘܨܗ ܝܠܗ ܚܕ ܡܠܟܘܬܐ ܚܕܬܐ ܩܐ ܚܕ ܐܢܫܐ ܕܒܪܐ ܠܗ، ܡܝܬܘܝܐ ܝܠܗ ܩܐ ܐܕܡ ܡܬܘܒܐ ܠܗ ܓܘ ܓܢܬܐ. ܒܐܡܪܐ ܝܠܗ ܡܪܝܐ ܩܐ ܕܝܗ، ܐܢ ܒܚܙܝܐ ܝܘܚ ܓܘ تكوين ܝܢ ܒܪܝܬܐ ܩܦܠܐܘܢ 2 ܓܪܓܐ ܕ17، ܒܐܡܪܐ ܝܠܗ ܡܪܝܐ ܩܐ ܕܝܗ: ܡܢ ܟܠ ܐܝܠܢܐ ܐܟܠܬ، ܐܝܢܐ ܡܢ ܐܝܠܢܐ ܕܛܒܬܐ ܘܕܒܝܫܬܐ ܠܐ ܐܟܠܬ. ܣܒܒ ܒܝܘܡܐ ܕܐܟܠܬ ܡܢܗ ܡܝܬܐ ܒܬ ܡܝܬܬ. ܐܗܐ ܝܗܘܐ ܚܕ ܦܘܩܕܢܐ ܐܠܗܐ ܡܘܬܒ ܠܗ ܩܐ ܐܕܡ. ܘܐܝܟ ܒܝܕܥܝܐ ܝܘܚ ܩܕ ܐܕܡ ܗܘܐ ܠܗ، ܐܡܪܚ، ܕܪܩܘܒܠ ܘܫܡܛ ܠܗ ܠܦܘܩܕܢܐ ܕܐܠܗܐ. ܩܐ ܒܘܬ ܕܐܗܐ ܐܝܡܢ ܫܡܛ ܠܗ ܦܘܩܕܢܐ ܕܐܠܗܐ ܥܒܪܗ ܚܛܝܬܐ ܓܘ ܥܠܡܐ. ܘܐܝܟ ܕܐܡܝܪܝ ܓܘ ܚܠܩܬܐ ܕܡܢ ܩܕܡ ܡܢܗ، ܠܐ ܫܡܥܚ ܗܘܐ ܓܘ ܩܦܠܐܘܢ ܩܕܡܝܐ ܘܬܪܝ ܕܒܪܝܬܐ ܩܕ ܐܝܬ ܗܘܐ ܡܘܬܐ. ܐܝܢܐ ܒܫܡܛܬܐ ܕܦܘܩܕܢܐ ܡܘܬܐ ܐܬܐ ܠܗ ܥܠ ܟܝܢܐ ܕܒܪܢܫܐ. ܩܐ ܒܘܬ ܕܐܗܐ، ܐܝܡܢ ܕܫܡܛܬܐ ܕܦܘܩܕܢܐ ܗܘܐ ܠܗ ܘܡܘܬܐ ܗܘܟܡ ܠܗ ܩܐ ܒܪܢܫܐ، ܐܠܗܐ ܓܪܓ ܦܪܩ ܗܘܐ ܠܗ ܩܐ ܓܢܣܐ ܕܒܪܢܫܐ. ܓܪܓ ܦܪܩ ܗܘܐ ܠܗ ܒܚܕ، ܐܡܪܚ، ܕܒܚܬܐ ܪܒܐ ܓܘܪܬܐ. ܩܐ ܒܘܬ ܕܐܗܐ ܐܠܗܐ ܩܘܘܠܐ ܝܠܗ ܒܦܚܠܬܐ ܕܒܪܢܫܐ ܘܡܕܥܪܬܐ ܡܢܕܪܫ ܘܝܗܒܠܬܐ ܚܝ̈ܐ ܐܒܕܝܢܝ̈ܐ. ܒܚܙܝܐ ܝܘܚ ܗܪ ܓܘ ܒܪܝܬܐ ܩܦܠܐܘܢ 3 ܓܪܓܐ ܕ15، ܡܪܝܐ ܒܐܡܪܐ ܝܠܗ: ܒܬ ܡܬܒܢ ܕܫܡܢܝܘܬܐ ܒܝܠܘܟ، ܝܥܢܝ ܒܝܠ ܚܘܘܐ ܕܡܘܚܠܛ ܠܗ ܩܐ ܐܕܡ ܘܚܘܐ، ܘܒܝܠ ܒܟܬܐ. ܙܪܥܘܗ، ܘܒܝܠ ܙܪܥܘܟ ܘܙܪܥܐ ܕܕܐܝܢ. ܗܘ ܒܬ ܕܐܫ ܪܫܘܟ ܘܐܢܬ ܒܬ ܡܚܬ ܠܥܩܒܐ ܕܝܗ. ܠܐܟܐ ܗܡܙܘܡܐ ܝܗܘܐ ܩܕ ܒܘܬ ܐܬܝܬܐ ܕܡܫܝܚܐ. ܘܕܝܫܬܐ ܕܣܛܢܐ، ܕܚܘܘܐ ܝܗܘܐ ܕܝܫܬܐ ܕܣܛܢܐ ܩܕ ܡܫܝܚܐ ܒܕܝܫܐ ܝܠܗ ܠܡܘܬܐ ܘܠܚܛܝܬܐ، ܥܠ ܙܩܝܦܘܬܐ، ܒܙܩܝܦܘܬܐ، ܥܠ ܕܫܡܢ ܐܚܪܝܐ ܕܝܠܗ ܣܛܢܐ، ܩܕ ܗܘ ܡܢܕܝ ܕܝܗܘܐ ܡܘܬܒܐ ܩܐ ܕܝܢ ܕܝܗܘܐ ܡܘܬܐ، ܘܒܕܐܝܢ ܒܡܘܬܐ ܕܡܫܝܚܐ، ܡܘܬܐ ܦܝܫܐ ܝܠܗ ܫܪܝܐ ܡܢ ܟܝܢܐ ܕܒܪܢܫܐ. ܐܝܢܐ ܐܠܗܐ، ܫܘܒܚܐ ܠܫܡܗ، ܐܦܢ ܒܪܢܫܐ ܗܘܐ ܠܗ متمرد، ܐܦܢ ܒܪܢܫܐ ܗܘܐ ܠܗ rebellious، ܕܪܩܘܒܠ ܕܐܠܗܐ ܘܫܡܛ ܠܗ ܦܘܩܕܢܐ ܕܐܠܗܐ، ܐܝܢܐ ܣܒܒ ܟܐ ܡܚܒ ܠܢ، ܩܐ ܒܘܬ ܕܐܗܐ ܩܘܘܠ ܠܗ ܩܐ ܕܝܗ، ܐܝܟ ܕܩܪܐ ܠܝ ܩܐ ܕܝܘܟܘܢ، ܒܕܐܗܐ ܩܘܠܬܐ ܕܩܘܘܠ ܠܗ ܩܕ ܒܬ ܡܬܒܢ ܕܫܡܢܝܘܬܐ ܒܝܠܘܟ ܘܒܝܠ ܙܪܥܐ، ܒܝܠ ܒܟܬܐ، ܐܝܟ ܕܐܡܝܪܝ ܗܡܙܘܡܐ ܝܗܘܐ ܒܣ ܕܐܬܝܬܐ ܕܡܫܝܚܐ، ܐܝܢܐ ܒܚܙܝܐ ܝܘܚ ܩܕ ܐܠܗܐ ܡܢ ܫܪܝܬܐ ܡܠܒܘܫܐ ܝܠܗ ܩܐ ܐܕܡ ܘܚܘܐ ܣܘܕܪܬܐ ܡܢ ܓܠܕܐ. ܝܥܢܝ ܡܢ ܓܠܕܐ ܝܢ ܡܢ جلد. ܘܗܘ ܓܠܕܐ ܝܗܘܐ ܕܚܝܘܢ. ܩܐ ܛܘܦܣܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܓܘ ܩܦܠܐܘܢ 3 ܕܒܪܝܬܐ ܝܢ تكوين، ܓܪܓܐ ܕ21 ܒܐܡܪܐ: ܥܒܕ ܠܗ ܡܪܝܐ ܐܠܗܐ ܠܐܕܡ ܘܠܒܟܬܗ ܣܘܕܪܬܐ ܡܢ ܓܠܕܐ. ܝܥܢܝ أقمصة ܩܡ ܡܠܒܫ ܠܗܘܢ ܡܢ ܓܠܕܐ. ܗܘ ܓܠܕܐ ܡܐܝܟܐ ܐܬܐ ܠܗ؟ ܗܘ ܓܠܕܐ ܝܗܘܐ ܓܠܕܐ ܕܚܝܘܢ. So ܡܢ ܫܪܝܬܐ ܐܝܡܢ ܕܡܘܚܙܐ ܠܗ ܒܓܠܕܐ ܕܚܝܘܢ، ܝܥܢܝ ܐܝܬ ܗܘܐ ذبيحة ܬܡܐ، ܐܝܬ ܗܘܐ ܚܕ sacrifice ܒܬ ܗܘܝ ܗܘܐ، ܐܝܬ ܗܘܐ ܚܕ ܕܒܚܐ ܒܬ ܗܘܝ ܗܘܐ. ܡܟܣܬܐ ܕܐܕܡ ܘܚܘܐ ܒܬܪ ܕܫܡܛ ܠܗܘܢ ܦܘܩܕܢܐ، ܚܙܝܐ ܠܗܘܢ ܓܢܗ ܩܕ ܝܗܘܐ ܫܘܠܚܝܐ، ܝܕܥ ܠܗܘܢ ܚܛܝܬܐ، ܩܡ ܡܟܣ ܠܗܘܢ ܐܠܗܐ ܗܝ ܚܛܝܬܐ، ܩܡ ܡܟܣ ܠܗ ܒܓܠܕܐ ܕܚܝܘܢ، ܕܝܗܘܐ ܒܪܡܙܐ ܠܚܕ ذبيحة، ܝܢ ܚܕ sacrifice ܐܝܟ ܕܐܡܝܪܝ، ܝܢ ܚܕ ܕܒܚܬܐ ܒܬ ܗܘܝܐ ܗܘܐ ܩܐ ܕܥܬܝܕ. ܘܣܒܒ ܐܠܗܐ، ܫܘܒܚܐ ܠܫܡܗ، ܝܠܗ ܡܪܚܡܢܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܝܠܗ ܟܐܢܐ، ܝܥܢܝ ܝܠܗ عادل. ܩܐ ܒܘܬ ܕܐܗܐ، ܐܠܗܐ، ܐܢ ܚܕܟܡܐ ܐܢܫ̈ܐ ܒܬ ܒܩܪܝ ܡܨܝ ܗܘܐ ܗܡ ܐܠܗܐ ܐܡܪ ܗܘܐ ܩܐ ܐܕܡ، okay، ܚܕܐ ܓܗܐ ܐܚܪܬܐ ܠܐ ܚܛܬ. ܝܥܢܝ ܐܝܓܗ ܦܚܠܢܘܟ ܐܝܢܐ ܚܕܐ ܓܗܐ ܐܚܪܬܐ ܠܐ ܚܛܬ. ܐܝܢܐ ܠܘܬ ܡܪܝܐ ܐܠܗܐ ܠܐ ܝܠܗ ܗܕܟܐ. ܐܝܡܢ ܕܗܡܙܡܢ ܦܠܛܐ ܡܢ ܦܘܡܐ ܕܡܪܝܐ ܬܪܝ ܠܐ ܗܘܝܐ. ܝܥܢܝ ܐܢ ܐܠܗܐ ܐܡܝܪܗ ܝܘܡܐ ܕܐܟܠܬ، ܫܡܛ ܠܘܟ ܦܘܩܕܢܐ، ܝܘܡܐ ܕܐܟܠܬ ܡܝܬܐ ܒܬ ܡܝܬܬ، ܐܠܗܐ ܠܐ ܕܥܪ ܡܢܗ. ܕܥܪ، ܡܘܬܒ ܠܗ ܐܡܪܚ شرط ܩܐ ܐܕܡ. ܩܐ ܒܘܬ ܕܐܗܐ، ܘܐܢ ܐܠܗܐ ܕܥܪ ܗܘܐ ܡܢ ܚܒܪܐ ܕܝܗ، ܝܥܢܝ ܐܝܟ ܕܗܘܝܐ ܝܠܗ ܚܕ ܐܢܫܐ ܐܙܠ ܟܣ ܚܕ ܕܝܢܐ، ܟܣ ܚܕ judge، ܟܣ ܚܕ حاكم، ܘܗܘ ܐܢܫܐ ܗܘܐ ܩܛܝܠܐ. ܐܝܢܐ ܗܘ حاكم ܗܘ ܕܝܢܐ ܐܡܪ ܩܐ ܕܝܗ، okay، ܦܚܠܢ ܠܘܟ، ܐܝܢܐ ܚܕܐ ܓܗܐ ܐܚܪܬܐ ܠܐ ܥܒܕܬ ܠܗ. ܐܝܐ ܡܘܕܝ ܝܠܗ ܗܘܝܐ ܩܫܐ ܐܠܢ ܠܐܟܐ؟ ܗܘ قاضي ܝܢ ܗܘ ܕܝܢܐ ܠܐ ܝܠܗ ܟܐܢܐ. ܣܒܒ ܐܬܝ ܦܘܚܠ ܠܘܟ ܩܐ ܕܐܘܐ، ܐܝܢܐ ܬܢܒܐ ܕܗܘ ܩܛܠܐ ܠܐ ܦܪܥ ܠܘܟ ܩܐ ܕܝܗ. ܐܝܢܐ ܡܪܝܐ ܐܠܗܐ ܠܐ ܝܠܗ ܗܕܟ. ܐܝܡܢ ܕܡܪܝܐ ܐܡܝܪܗ ܩܐ ܕܝܗ ܡܝܬܐ ܒܬ ܡܝܬܬ، ܩܐ ܒܘܬ ܕܐܗܐ ܐܠܗܐ ܡܘܚܙܐ ܠܗ ܪ̈ܚܡܐ ܩܕ ܩܡ ܡܠܒܫ ܠܗܘܢ أقمصة، ܠܒܝܫܬܐ ܡܢ ܓܠܕܐ ܕܝܗܘܐ ܛܘܦܣܐ ܕذبيحة، ܘܗܪ ܒܕܗܝ ܥܕܢܐ ܙܐ ܩܘܘܠ ܠܗ ܩܐ ܕܝܗ ܩܕ ܒܬ ܡܕܥܪ ܠܗܘܢ ܠܚܝ̈ܐ ܐܒܕܝܢܝ̈ܐ. ܐܡܝܪܗ ܠܐ ܐܟܠܬ ܡܢ ܐܝܠܢܐ ܕܝܕܥܬܐ ܕܛܒܬܐ ܘܕܒܝܫܬܐ، ܘܡܢ ܐܝܠܢܐ ܕܚܝ̈ܐ. ܣܒܒ ܗܝ ܥܕܢܐ ܠܐ ܡܨܝ ܗܘܐ ܩܝܬ ܗܘܐ ܒܕܗܝ ܐܝܠܢܐ ܕܚܝ̈ܐ ܩܕ ܕܥܪܝ ܗܘܐ ܐܢ ܚܝ̈ܐ. ܐܝܢܐ ܐܢ ܚܝ̈ܐ ܒܬ ܕܥܪܝ ܗܘܐ ܩܐ ܕܝܗ ܐܝܡܢ ܕܡܫܝܚܐ ܐܬܝ ܗܘܐ ܘܦܪܥ ܗܘܐ ܠܗ ܚܛܝܬܐ، ܗܝܓܗ ܚܝ̈ܐ ܒܬ ܕܥܪܝ ܗܘܐ ܡܢܕܪܫ ܩܐ ܓܢܣܐ ܕܒܪܢܫܐ. ܩܐ ܒܘܬ ܕܐܗܐ ܐܢ ܚܙܚ ܡܢܕܪܫ ܐܘܦ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ 6:23، ܒܐܡܪܐ ܝܠܗ ܦܘܪܥܢܐ ܕܚܛܝܬܐ، أجرة الخطيئة، ܦܘܪܥܢܐ ܕܚܛܝܬܐ ܡܘܬܐ ܝܠܗ. ܐܝܢܐ ܚܠܥܬ ܕܐܠܗܐ، مواهب ܕܐܠܗܐ، موهبة ܕܐܠܗܐ ܝܠܗ ܚܝ̈ܐ ܐܒܕܝܢܝ̈ܐ ܒܡܪܢ ܝܫܘܥ ܡܫܝܚܐ. ܛܝܒ، ܝܥܢܝ ܚܛܝܬܐ ܥܒܪܗ، ܬܢܒܐ ܕܝܗ ܝܠܗ ܡܘܬܐ. ܐܝܢܐ ܐܗܐ ܡܘܬܐ ܕܐܟܝ ܒܬ ܦܐܫ ܦܘܪܩܐ ܡܢ ܒܪܢܫܐ؟ ܒܡܘܕܝ ܐܬܐ ܠܗ ܦܘܪܩܢܐ ܕܡܘܬܐ ܘܚܝ̈ܐ ܦܝܫܠܗܘܢ ܝܗܒܐ؟ ܒܐܡܪܐ ܐܝܢܐ ܚܠܥܬ ܕܐܠܗܐ ܝܠܗ ܚܝ̈ܐ ܐܒܕܝܢܝ̈ܐ ܒܝܕ ܡܪܢ ܝܫܘܥ ܡܫܝܚܐ. ܘܐܢ ܓܫܩܚ ܐܓܪܬܐ ܩܕܡܝܬܐ ܕܦܛܪܘܣ، ܩܦܠܐܘܢ 3 ܓܪܓܐ ܕ18، ܦܛܪܘܣ ܫܠܝܚܐ ܒܐܡܪܐ ܝܠܗ ܣܒܒ ܐܘܦ ܡܫܝܚܐ ܚܕܐ ܓܗܐ ܡܝܬ ܠܗ ܡܢ ܒܕܠ ܚܛܝܬ̈ܐ. ܝܥܢܝ ܡܪܢ ܒܡܝܬܐ ܝܠܗ ܡܢ ܓܒܐ ܕܗܝ ܚܛܝܬܐ ܕܥܒܝܕܐ ܠܗ ܒܒܢ ܐܕܡ ܩܕܡܝܐ. ܙܕܝܩܐ ܡܢ ܒܕܠ ܚܛܝ̈ܐ، ܣܒܒ ܐܝܟ ܕܐܡܝܪܝ ܩܕ ܡܫܝܚܐ ܠܝܬ ܗܘܐ ܓܢܗܐ ܝܢ ܚܛܝܬܐ ܒܝܗ. ܕܡܝܬܝ ܗܘܐ ܠܢ ܩܘܪܒܐ ܠܐܠܗܐ، ܝܥܢܝ ܥܒܕ ܗܘܐ ܚܕ مصالحة ܝܢ reconciliation، ܣܙܓܪܬܐ، ܬܪܥܘܬܐ ܒܝܠܢ ܒܝܠ ܐܠܗܐ. ܝܥܢܝ ܡܝܬ ܠܗ ܒܦܓܪܐ ܘܚܝܐ ܠܗ ܒܪܘܚܐ. ܣܒܒ ܡܫܝܚܐ ܒܟܠܝܐ ܝܠܗ، ܙܩܝܦܘܬܐ ܕܡܪܢ ܝܠܗ ܗܝ ܐܘܪܚܐ ܕܦܬܚܐ ܝܠܗ ܣܙܓܪܬܐ، ܚܛܝܬ̈ܢ ܟܠܗ ܥܠܘܢܐ، ܘܗܘ ܡܣܘܩܢ ܝܠܗ ܘܣܙܓܘܪܢ ܥܡ ܐܠܗܐ ܒܒܐ. ܐܡܝܢ. ܐܣܝ ܕܐܟܝ ܗܘܝܐ ܗܘܐ ܙܩܝܦܘܬܐ، ܝܥܢܝ الصلب، ܕܐܟܝ ܗܘܐ؟ ܗܠܒܬ، ܝܥܢܝ ܐܚܢܢ ܪܒܐ ܓܗ̈ܐ ܒܬ ܚܙܚ ܓܘ ܐܓܪ̈ܝܬܐ، ܝܥܢܝ ܐܘܢܓܠܝܘܢ ܕܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ، ܒܟܬܒܐ ܝܢܐ ܒܣ ܕܙܩܝܦܘܬܐ، ܒܐܡܪܐ ܝܢܐ ܩܕ ܡܫܝܚܐ ܦܝܫܠܗ ܠܘܒܠܐ ܠܓܓܘܠܬܐ ܩܕ ܦܐܫ ܡܚܝܐ ܙܩܝܦܐ، ܘܬܡܐ ܡܚܝ ܠܗܘܢ ܙܩܝܦܐ. ܐܝܢܐ ܠܐ ܝܢܐ ܒܝܗܒܐ ܩܐ ܕܝܢ ܗܝܟ ܚܕ ܡܢܝܗܝ in details، ܝܥܢܝ ܐܡܪܚ ܡܘܕܝ ܝܗܘܝܐ ܗܘܐ ܓܘ ܙܩܝܦܘܬܐ. ܐܝܢܐ ܐܢܐ ܓܪܒܢ ܩܕ ܚܕ ܡܢܕܝ ܒܟܪܝܘܬܐ ܩܕ ܐܡܪܢ. ܐܝܡܢ ܕܚܕ ܐܢܫܐ ܦܐܫ ܗܘܐ ܕܒܝܩܐ ܒܐܡܪܚ ܚܕܐ ܗܓܬ ܕܩܝܡܬܐ ܕܪܩܘܒܠ ܫܘܠܛܢܐ ܕܪ̈ܗܘܡܝܐ ܝܗܘܐ، ܝܢ ܡܘܕܝ ܕܝܗܘܐ، ܝܡܝܬܝ ܗܘܘ ܠܗ ܩܕ ܦܐܫ ܗܘܐ ܡܚܝܐ ܠܙܩܝܦܐ. ܘܙܩܝܦܘܬܐ، ܝܥܢܝ ܡܚܝܬܐ ܙܩܝܦܐ ܝܗܘܐ ܗܝ ܐܘܪܚܐ ܕإعدام ܐܡܪܚ ܠܗ. ܝܥܢܝ ܐܕܝܘܡ ܚܕܟܡܐ ܐܢܫ̈ܐ ܐܢ ܝܢܐ ܓܘ ܐܡܪܝܟܐ ܡܢ ܕܘܟܢ̈ܐ ܐܚܪ̈ܢܐ ܐܝܡܢ ܕܒܥܝ ܥܒܕܝ ܠܗܘܢ إعدام ܒܐܘܪܚܐ ܕܒܪܩܐ ܝܠܗ ܩܐ ܛܘܦܣܐ. ܚܕܟܡܐ ܡܢܝܗܝ ܒܐܘܪܚܐ ܕܓܘܠܐ ܒܬ ܡܚܝ ܠܗܘܢ، ܚܕܟܡܐ ܡܢܝܗܝ ܒܚܢܩܝ ܠܗܘܢ. ܐܝܢܐ ܗܝܓܗ ܓܘ ܙܒܢܐ ܕܡܪܢ ܪ̈ܗܘܡܝܐ ܐܗܐ ܡܢܕܝ execute ܥܒܕܝ ܗܘܘ ܠܗ، ܝܗܘܐ، ܝܡܝܬܝ ܗܘܘ ܠܗ ܗܘ ܐܢܫܐ ܕܝܗܘܐ، ܐܡܪܚ، ܡܪܐ ܕܓܢܗܐ، ܘܡܟܠܝܐ ܗܘܘ ܠܗ ܥܠ ܚܕ ܩܝܣܐ ܩܕܡܝܬܐ، ܘܓܘܠܗ ܡܢ ܠܥܠ ܒܬ ܫܠܚܝ ܗܘܘ ܠܗܘܢ، ܘܒܬ ܫܪܝ ܗܘܘ ܡܚܝܘܗ ܒܩܡܟܝ̈ܐ. ܓܘ ܕܗܘ ܩܡܟܝ ܚܕܟܡܐ ܓܗ̈ܐ ܡܬܝ ܗܘܘ ܩܛܥܬܐ ܕܦܪܙܠܐ، ܘܚܕܟܡܐ ܓܗ̈ܐ ܩܛܥܬܐ ܡܢ ܓܪܡܐ ܕܚܕ ܚܝܘܢ. ܩܕ ܐܝܡܢ ܕܡܚܝ ܗܘܘ ܥܠ ܕܗܘ ܐܢܫܐ ܡܪܐ ܕܓܢܗܐ، ܗܝ ܥܕܢܐ ܓܘ ܕܗܝ ܡܚܝܬܐ ܒܠܟܐ ܐܘܦ ܒܣܪܐ ܝܫܠܓ ܗܘܐ ܡܢܗ. ܘܐܗܐ ܡܢܕܝ ܡܫܝܚܐ ܩܘܒܠܗ ܝܠܗ ܒܘܬ ܕܝܢ. ܡܢ ܒܬܪ ܗܕܟ، ܗܘ ܐܢܫܐ ܕܝܗܘܐ ܐܡܪܚ ܡܪܐ ܕܓܢܗܐ ܝܢ متهم ܝܢ victim، ܝܗܒܝ ܗܘܘ ܠܗ ܒܬܪ ܕܡܚܝ ܗܘܘ ܠܗ ܒܩܡܟܝ̈ܐ، ܝܗܒܝ ܗܘܘ ܠܗ ܒܐܝܕܐ ܕܐܢܝ ܢܛܘܪ̈ܐ ܝܢ ܣܪ̈ܒܙܐ ܝܢ ܥܣܟܪ̈ܘܬܐ ܩܕ ܫܪܝ ܗܘܘ ܡܣܚܘܪܐ ܒܝܗ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܐܘܢܓܠܝܘܢ ܩܕ ܒܐܡܪܐ ܝܢܐ ܡܬܘܒܐ ܝܢܐ ܟܠܝܠܐ ܕܟܬܘܐ ܒܪܫ ܡܫܝܚܐ، ܘܒܝܗܒܐ ܝܢܐ ܚܕ ܐܢܐ ܒܐܝܕܗ ܩܕ ܕܝܠܗ ܒܩܪܝܐ ܓܢܗ ܡܠܟܐ، ܘܒܐܡܪܐ ܡܚܝܘ ܝܢܐ ܘܒܥܪܩܐ ܝܢܐ ܓܘ ܦܬܗ، ܡܢܒܝ ܥܠܢ ܡܢܝ ܩܡ ܡܚܝ ܠܘܟ. ܐܢܝ ܟܠܗ ܡܢܕܝܢ̈ܐ ܥܒܕܝ ܗܘܘ ܠܗܘܢ ܒܝܗ ܡܢ ܩܕܡ ܕܝܗܒܝ ܗܘܘ ܠܗ ܙܩܝܦܐ ܩܕ ܐܙܠ ܗܘܐ ܠܕܗܝ ܕܘܟܐ ܕܦܐܫ ܗܘܐ ܡܚܝܐ ܙܩܝܦܐ. ܘܚܪܬܐ ܡܢ ܒܬܪ ܕܐܝ ܡܣܚܪܝ ܗܘܘ ܒܝܗ، ܡܛܥܢܝ ܗܘܘ ܠܗ ܨܠܝܒܐ، ܘܨܠܝܒܐ ܝܗܘܐ ܝܩܘܪܐ. ܘܡܪܢ ܓܘ ܕܐܗܐ ܐܚܘܠ ܟܦܝܢܐ، ܠܐ ܐܟܝܠܐ، ܠܐ ܫܬܝܐ، ܚܛܝܬ̈ܐ ܕܝܢ ܟܠܗ ܥܠܗ، ܒܛܥܢܐ ܝܠܗ ܙܩܝܦܐ ܕܝܗ، ܒܐܘܪܚܐ ܒܬ ܐܙܠ ܠܓܓܘܠܬܐ، ܗܝ ܕܘܟܐ ܕܒܬ ܦܐܫ ܡܚܝܐ ܬܡܐ ܥܠ ܙܩܝܦܐ. ܓܘ ܕܐܝܢ، ܐܝܡܢ ܡܛܥܢܝ ܗܘܘ ܠܗ ܨܠܝܒܐ ܘܐܙܠܝ ܗܘܘ ܓܘ ܐܘܪܚܐ، ܐܝܐ ܪ̈ܗܘܡܝܐ ܥܒܕܝ ܗܘܘ ܠܗ ܩܕ ܡܙܕܥܝ ܗܘܘ ܩܐ ܡܠܬ، ܩܕ ܡܚܙܝ ܗܘܘ ܩܕ ܚܕ ܐܢܫܐ ܠܐ ܩܐܡ ܕܪܩܘܒܠ ܕܩܝܣܪ ܝܢ ܕܪܩܘܒܠ ܕܚܘܟܡܐ ܕܪ̈ܗܘܡܝܐ، ܣܒܒ ܐܝܐ ܕܝܠܗ ܒܐܬܝܐ ܪܫ ܕܐܗܐ ܒܬ ܐܬܝܐ ܐܘܦ ܪܫܗ. ܘܗܠ ܐܝܓܗ ܕܡܛܝ ܗܘܘ، ܠܐ ܛܥܢ ܗܘܐ ܙܩܝܦܐ ܕܝܗ، ܡܪܢ ܛܥܢ ܠܗ ܙܩܝܦܐ ܕܝܗ، ܐܝܢܐ ܫܡܥܘܢ ܩܘܪܝܢܝܐ ܐܝܟ ܕܝܠܗ ܒܐܡܪܐ ܐܬܐ ܠܗ ܗܘܝܪܗ ܩܐ ܡܪܢ، ܛܘܒܐ ܥܠܗ ܩܕ ܛܥܢ ܠܗ ܙܩܝܦܐ ܕܡܪܢ، ܗܘܐ ܠܗ ܗܝܪܢܐ ܩܐ ܡܪܢ، ܐܬܐ ܠܗ ܩܕ ܡܡܛܝܐ ܠܗ ܗܠ ܕܗܝ ܕܘܟܐ ܕܒܬ ܦܐܫ ܗܘܐ ܡܚܝܐ ܠܙܩܝܦܐ. ܘܬܡܐ ܙܩܝܦܐ ܒܬ ܐܡܪܚ ܒܬ ܦܐܫ ܗܘܐ ܡܘܬܒܐ، ܘܒܬ ܡܕܢܚܝ ܗܘܘ ܠܗ ܐܢܫ̈ܐ ܥܠܗ، ܐܝܢܐ ܡܢ ܩܕܡ ܥܕܢܐ ܟܐ ܓܪܒܝ ܗܘܘ ܝܗܒܝ ܗܘܘ ܠܗ ܚܕ، ܐܡܪܚ ܚܕ ܚܠܐ، ܐܝܟ ܕܐܡܪܚ medicated wine ܝܠܗ، ܝܥܢܝ ܩܕ ܗܘ ܐܢܫܐ، ܕܐܟܝ ܝܠܗ ܐܕܝܘܡ ܐܝܡܢ ܕanesthesia، ܐܝܟ ܕܐܡܪܚ ܐܝܡܢ ܕܐܢܫܐ ܥܒܕܐ ܠܗ ܚܕ ܣܪܝܬܐ ܝܢ عملية، ܟܐ ܡܚܝ ܠܗ ܚܡܛܐ ܩܕ ܠܐ ܪܓܫ ܒܡܪܥܐ ܕܝܗ، ܐܝܓܗ ܒܕܐܗܐ ܦܨܠܐ ܝܗܒܝ ܗܘܘ ܠܗ ܚܕ ܦܨܠܐ ܕܚܠܐ ܚܒܝܛܐ ܒܠܟܐ ܒܡܪܝܪܘܬܐ، ܩܕ ܠܐ ܪܓܫ ܗܘܐ بآلام، ܒܡܪܥܬܗ، ܒܥܓܙܬܗ. ܐܝܢܐ ܡܫܝܚܐ ܐܘܦ ܐܝܐ ܠܐ ܫܩܝܠܐ ܠܗ، ܣܒܒ ܟܠܗ ܚܫܐ ܡܫܝܚܐ ܒܥܐ ܩܒܠ ܗܘܐ ܠܗ ܒܘܬ ܚܛܪ ܕܝܢ ܚܛܝ̈ܐ، ܒܘܬ ܚܛܝܬ̈ܐ ܕܝܢ. ܗܝܓܗ ܒܫܪܝ ܗܘܐ ܚܪܬܐ ܩܕ ܡܚܝ ܗܘܐ ܠܗ ܠܙܩܝܦܐ. ܘܓܘ ܡܚܝܬܐ ܠܙܩܝܦܐ، ܗܠܒܬ ܐܚܢܢ ܒܐܡܪܐ ܝܠܗ ܩܕ، ܝܥܢܝ ܒܙܡܪ̈ܐ ܦܝܫܐ ܝܢܐ ܡܚܝܐ ܓܘ ܐܝܕܗ ܘܓܘ ܐܩܠܗ، ܐܝܢܐ ܠܐ ܝܢܐ ܒܐܡܪܐ exactly ܡܘܕܝ ܕܘܟܐ، ܐܝܢܐ ܐܢ ܐܢܐ ܚܕܟܡܐ ܓܗ̈ܐ ܐܡܪܢ ܐܢ ܐܢܫܐ ܡܚܐ ܒܙܡܪܐ ܓܘ ܕܐܗܐ ܕܘܟܐ ܘܚܕ ܦܓܪܐ ܗܘܐ، ܐܡܪܚ ܬܠܝܐ ܥܠ ܙܩܝܦܐ، ممكن ܝܠܗ ܒܬ ܢܦܠ. ممكن ܝܣܝܪܝ ܗܘܘ ܠܗܘܢ ܐܝܕܗ ܠܕܗܘ ܩܝܣܐ ܕܙܩܝܦܐ ܘܒܙܡܪܐ ܡܚܝ ܗܘܘ ܓܘܗ، ܝܢ ممكن ܒܙܡܪܐ ܒܬ ܡܚܝ ܗܘܘ ܠܗ ܒܝܠ ܬܪܝ ܓܪ̈ܡܐ ܐܝܬܢ ܓܘ ܐܝܕܐ ܕܐܢܫܐ، ܒܬ ܡܚܝ ܗܘܘ ܠܗ ܒܙܡܪܐ ܠܐܟܐ، ܩܕ ܒܪܢܫܐ ܐܚܪܢܐ ܠܐ ܢܦܠ. ܐܝܢܐ ܬܪܘܝ ܐܡܪܚ احتمالات، ܝܢ ܐܡܪܚ ܐܘܪ̈ܚܬܐ ܝܢܐ ܡܬܩܒܠܢ̈ܐ، ܝܢ ܐܣܝܪܘܗ ܝܢܐ ܐܝܕܗ ܘܒܙܡܪܐ ܦܝܫܐ ܡܚܝܐ، ܘܗܪ ܗܕܟ ܙܐ ܓܘ ܐܩܠܗ. ܐܝܢܐ ܓܘ ܕܐܝܢ ܐܝܡܢ ܚܕ victim، ܚܕ ܐܢܫܐ متهم ܡܚܝ ܗܘܘ ܠܗ ܠܙܩܝܦܐ، ܗܘ ܐܢܫܐ ܫܪܝ ܗܘܐ ܒܟܦܪܐ ܘܨܘܪܐ ܘܐܡܪܚ ܕܪܩܘܒܠ ܕܩܝܣܪ ܘܕܪܩܘܒܠ ܕܪ̈ܗܘܡܝܐ. ܐܝܢܐ ܡܪܢ ܓܘ ܟܠܗ ܕܐܝܢ ܒܐܡܪܐ ܝܠܗ ܒܒܝ ܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘ ܝܢܐ ܥܒܕܐ. ܐܗܐ ܡܪܢ ܟܠܗ ܩܒܘܠܗ ܝܠܗ ܒܘܬ ܚܛܪ ܕܝܢ. ܐܝܡܢ ܐܡܪܚ ܡܚܝ ܠܗܘܢ ܩܐ ܡܫܝܚܐ ܠܙܩܝܦܐ ܘܒܙܡܪܐ ܓܘ ܐܝܕܗ، ܗܝ ܥܕܢܐ ܐܚܪܢܐ ܒܬ ܡܪܡܝ ܗܘܘ، ܒܬ ܡܬܝ ܗܘܘ ܠܗ ܩܝܣܐ ܩܕ ܗܘܝ ܗܘܐ ܟܠܝܐ ܬܡܐ، ܩܕ ܫܪܝ ܗܘܐ ܕܡܐ ܕܐܢܫܐ ܢܝܚܐ ܢܝܚܐ ܒܨܠܝܐ، ܣܒܒ ܐܝܢ ܝܗܘܐ ܗܝ ܐܘܪܚܐ ܩܕ ܚܕ ܐܢܫܐ ܕܡܗ ܐܝܡܢ ܕܣܦܩ ܗܘܐ ܐܚܪܢܐ، ܐܝܟ ܕܒܝܕܥܝܐ ܝܘܚ، ܐܡܪܚ ܦܓܪܐ ܕܒܪܢܫܐ ܐܝܬܢ ܩܘܪܒܐ ܕ5 ܠ6 ܠܝܬܪ̈ܐ ܕܡܐ ܓܘܗ. ܐܝܬܐ ܐܢ ܕܡܐ ܕܐܢܫܐ ܣܦܩ ܠܗ ܟܝܢܐܝܬ ܗܘ ܐܢܫܐ ܒܬ ܡܐܬ. ܐܝܢܐ ܐܝܢ ܒܝܕܥܝܐ ܝܘܚ ܙܐ ܩܕ ܐܝܡܢ ܕܡܪܢ ܦܝܫܠܗ ܡܚܝܐ ܥܠ ܙܩܝܦܐ، ܬܪܝ ܓܢܬ̈ܐ ܝܗܘܐ ܡܢܗ، ܚܕ ܡܢ ܝܡܝܢܗ ܘܚܕ ܡܢ ܣܡܠܗ، ܐܝܬ ܐܢܝ ܕܐܚܢܢ ܟܐ ܩܪܚ ܠܗܘܢ ܫܡܐ ܛܝܛܘܣ ܘܐܚܪܢܐ ܕܘܡܓܘܣ، ܡܢ ܝܡܝܢܗ ܘܡܢ ܣܡܠܗ. ܐܝܢܐ ܩܕ ܡܝܬܝ ܗܘܘ ܓܠܕܐ، ܣܒܒ ܝܘܡܐ ܕܥܪܘܒܬܐ ܩܡ ܡܚܝ ܠܗ ܠܙܩܝܦܐ، ܩܕ ܡܝܬܝ ܗܘܘ ܓܠܕܐ، ܓܪܓ ܫܡܛܝ ܗܘܘ ܠܗܘܢ، ܐܡܪܚ ܐܘܐ ܓܪܡܐ ܕܐܩܠܐ، ܩܕ ܕܡܐ ܒܘܫ ܙܘܕܐ ܦܠܛ ܐܢܫܐ ܓܠܕܐ ܡܐܬ. ܐܢܝ ܬܪܝ ܫܡܛ ܠܗܘܢ، ܐܢ ܕܝܗܘܐ ܡܢ ܝܡܝܢܐ، ܐܝܢܐ ܡܪܢ ܠܐ ܫܡܛ ܠܗܘܢ، ܣܒܒ ܚܙܐ ܠܗܘܢ ܒܐܡܪܐ ܡܢ ܓܠܕܐ ܡܝܬܐ ܝܗܘܐ. ܘܗܪ ܐܝܬ ܗܘܐ ܢܒܝܘܬܐ ܩܕ ܓܪܡܐ ܡܢܗ ܠܐ ܦܐܫ ܫܡܝܛܐ. ܐܝܢܐ ܒܐܡܪܐ ܝܠܗ ܐܝܟ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܚܕ، ܐܡܪܚ ܥܣܟܪܝܐ ܡܚܐ ܠܗ ܒܕܦܢܐ ܕܡܪܢ ܘܦܠܝܛ ܠܗܘܢ ܕܡܐ ܘܡܝܐ. ܘܝܘܚܢܢ ܠܐܟܐ ܒܟܬܒܐ ܝܠܗ، ܒܐܡܪܐ ܝܠܗ ܡܢ ܕܚܙܐ ܠܗ ܝܗܒ ܠܗ ܣܗܕܘܬܐ، ܘܣܪܣܬ ܝܠܗ ܣܗܕܘܬܐ، ܣܒܒ ܝܘܚܢܢ ܐܘܢܓܠܣܛܐ ܒܥܝܢܐ ܕܓܢܗ ܩܡ ܚܙܐ ܠܗ، ܐܝܡܢ ܕܡܚܐ ܠܗܘܢ ܓܘ ܕܦܢܐ ܕܡܪܢ، ܦܠܝܛ ܠܗ ܕܡܐ ܘܡܝܐ. ܘܕܡܐ ܘܡܝܐ ܝܢܐ، ܡܝܐ ܝܢܐ، ܕܡܐ ܝܠܗ ܛܘܦܣܐ ܕܕܡܐ ܕܡܪܢ ܕܝܗܒ ܠܗ ܩܐ ܕܝܢ، ܟܐ ܫܩܠܚ ܠܗ ܓܘ ܪܙܐ ܐܠܗܝܐ، ܘܡܝܐ ܝܗܘܐ ܛܘܦܣܐ ܕܡܥܡܘܕܝܬܐ. ܘܗܘ ܢܘܗܪܐ ܕܬܪܝ، ܣܒܒ ܕܡܐ ܝܠܗ ܒܪܡܙܐ ܩܕ، ܣܒܒ ܒܪܢܫܐ ܕܗܘܐ ܚܝܐ، ܕܡܐ ܗܘܐ ܒܓܘܓܐ ܡܢ ܓܘܗ. ܐܝܐ ܒܪܡܙܐ ܝܗܘܐ ܠܐܠܗܘܬܐ ܕܡܫܝܚܐ، ܐܝ كلمة الله ܕܝܗܘܐ ܚܘܝܕܬܐ ܡܢܗ، ܠܐ ܝܠܗ ܩܘܒܠܬܐ ܚܫܐ ܘܠܐ ܝܠܗ ܩܘܒܠܬܐ ܡܘܬܐ. ܐܝܢܐ ܐܝܡܢ ܕܡܝܐ ܦܠܛܐ ܝܢܐ، ܣܒܒ ܒܪܢܫܐ ܒܦܓܪܗ ܐܝܡܢ ܕܡܐܬ، ܦܓܪܐ ܕܐܢܫܐ ܐܝܡܢ، ܒܪܢܫܐ ܐܝܡܢ ܕܡܐܬ، ܦܓܪܗ ܠܐ ܦܠܛ ܕܡܐ ܡܢܗ، سوائل ܦܠܛܝ. ܩܐ ܒܘܬ ܕܐܗܐ ܐܝܡܢ ܦܠܛܐ ܝܢܐ ܕܡܐ ܡܢ ܦܓܪܐ ܕܡܪܢ، ܠܐܟܐ ܙܐ ܝܗܘܐ ܛܘܦܣܐ ܩܕ ܐܢܫܘܬܗ ܩܘܒܠ ܠܗ ܚܫܐ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ. ܩܐ ܒܘܬ ܕܐܗܐ، ܐܢܝ ܟܠܗ ܓܘܢܓܪ̈ܐ ܡܫܝܚܐ، آلام ܘܥܓܙܝܬ̈ܐ ܩܘܒܠܐ ܠܗ، ܐܝܟ ܕܐܡܝܪܝ ܘܐܝܟ ܕܗܡܫܐ ܟܐ ܐܡܪܢ، ܒܘܬ ܚܛܪ ܕܝܢ ܚܛܝ̈ܐ. ܩܕ ܐܚܢܢ ܣܙܓܪܢ ܘܩܐ ܡܩܪܘܒܠܢ ܠܓܒܐ ܕܐܠܗܐ ܩܕ ܐܡܪ، ܐܢܐ ܒܡܝܬܐ ܝܘܢ ܩܕ ܐܢܝ ܚܝܝ، ܘܗܝ ܣܙܓܪܬܐ ܗܘܐ ܠܗ ܒܚܘܒܐ ܕܐܠܗܐ. So ܐܢܐ ܒܬ ܐܡܪܢ، ܐܢ ܚܕ ܐܢܫܐ ܒܥܐ ܦܪܡܐ ܚܘܒܐ ܕܐܠܗܐ، ܐܝܟ ܕܝܠܗ ܒܐܡܪܐ ܝܘܚܢܢ، ܗܕܟܐ ܐܠܗܐ ܡܘܚܒ ܠܗ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ. 3:16، ܝܘܚܢܢ 3:16، هكذا أحب الله العالم. ܕܐܟܝ ܕܒܪܘܢܗ ܝܟܢܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. So ܚܘܒܐ ܕܐܠܗܐ، ܐܠܗܐ ܟܡܐ ܒܥܝ ܠܢ، ܚܘܒܗ ܩܡ ܡܚܙܐ ܠܗ ܒܡܘܬܐ ܕܡܪܢ ܥܠ ܩܝܣܐ ܕܙܩܝܦܐ. ܟܠܗ ܚܘܒܐ ܕܐܠܗܐ ܬܡܐ ܝܠܗ ܩܐ ܐܢܫܘܬܐ. ܒܪܘܢܝ ܒܡܝܬܐ ܥܠ ܩܝܣܐ ܕܙܩܝܦܐ، ܓܘܢܓܪ̈ܐ ܟܠܗ، ܣܒܒ ܐܠܗܐ ܓܒܝܠܬܗ ܟܐ ܡܚܒ ܠܗ. ܐܝܢܐ ܐܝܟ ܕܐܡܪܢ، ܡܢܝ ܡܢܢ ܦܪܡܘܝܐ ܝܘܚ ܗܘ ܚܘܒܐ ܕܐܠܗܐ، ܘܡܘܕܝ ܐܚܢܢ ܦܪܥܐ ܝܘܚ ܩܐ ܐܠܗܐ. ܣܝ ܒܪܟ ܡܪܝ، ܩܡܘܕܝ ܡܚܝ ܠܗܘܢ ܠܡܫܝܚܐ ܠܩܝܣܐ ܕܙܩܝܦܐ، ܫܘܒܚܐ ܠܫܡܗ، ܨܠܝܒܐܝܬ، ܝܥܢܝ صليب، ܡܚܝ ܠܗܘܢ، ܘܠܐ ܒܚܕ ܐܘܪܚܐ ܐܚܪܬܐ ܩܐ ܛܘܦܣܐ؟ ܝܥܢܝ، ܐܘܪܚܐ ܕ execute ܥܒܕܝ ܗܘܘ ܠܗ، ܝܥܢܝ ܩܛܠܐ ܕܚܕ ܐܢܫܐ ܡܪܐ ܕܓܢܗܐ ܝܗܘܐ ܐܘܐ. ܐܝܐ ܝܗܘܐ ܗܝ ܐܘܪܚܐ ܕܓܘܓܐ ܗܘܐ ܒܝܗ. ܘܐܗܐ ܙܩܝܦܘܬܐ، ܝܥܢܝ ܡܚܝܬܐ ܕܙܩܝܦܐ، ܐܝܟ ܕܒܚܙܝܐ ܝܘܚ ܠܐ ܝܠܗ ܒܙܒܢܐ ܕܡܪܢ، ܝܠܗ ܗܠܐ 1700 ܫܢ̈ܐ ܡܢ ܩܕܡ ܡܪܢ ܓܢܗ. ܩܐ ܛܘܦܣܐ ܐܢ ܓܫܩܚ ܓܘ ܒܪܝܬܐ ܩܦܠܐܘܢ 40، ܝܥܢܝ تكوين 40 ܓܪܓܐ ܕ19، ܒܚܙܝܐ ܝܘܚ ܩܕ ܦܪܥܘܢ ܩܐ ܚܕ ܡܢ ܪ̈ܝܫܐ ܕܝܦܝܢ̈ܐ، ܝܥܢܝ رئيس الخبازين ܕܝܗ، ܕܝܦܝ ܗܘܐ ܠܚܡܐ ܩܐ ܕܝܗ، ܒܩܛܠܗ ܝܠܗ ܒܕܐܗܐ ܐܘܪܚܐ. ܒܐܡܪܐ ܦܝܫܐ ܝܠܗ ܬܠܝܐ ܥܠ ܩܝܣܐ. ܘܐܗܐ ܝܗܘܐ ܦܘܫܩܐ ܕܝܘܣܦ ܝܗܒܠ ܠܗ ܩܐ ܕܗܘ ܪܫܐ ܕܝܦܝܢ̈ܐ، ܣܒܒ ܒܚܙܝܐ ܝܠܗ ܚܕ ܚܠܡܐ، ܝܘܣܦ ܦܫܘܩܐ ܝܠܗ ܩܐ ܕܝܗ، ܒܐܡܪܐ ܝܠܗ ܓܘ ܬܠܬܐ ܝܘܡܢ̈ܐ ܒܬ ܡܪܡ ܦܪܥܘܢ ܪܫܘܟ ܡܢ ܥܠܘܟ، ܪܫܘܟ ܒܬ ܦܪܡ ܠܗ، ܘܒܬ ܬܠܝ ܠܘܟ ܥܠ ܩܝܣܐ. ܙܐ 1700 ܫܢ̈ܐ ܡܢ ܩܕܡ ܡܫܝܚܐ. ܘܒܬ ܐܟܠܝ ܛܝܪ̈ܐ ܒܣܪܘܟ ܡܢ ܥܠܘܟ. ܘܚܪܬܐ، ܐܘܦ ܐܢ ܓܫܩܚ، ܐܡܪܚ، ܐܢ ܐܢܫ̈ܐ ܐܝܬܠܗܘܢ ܚܘܒܐ ܒܥܝ ܩܪܝ ܠܗ ܓܘ ܡܢܝܢܐ، ܝܥܢܝ عدد، Numbers، ܩܦܠܐܘܢ 25 ܓܪܓܐ ܕ4، ܡܢܕܪܫ ܬܡܚܝܬܐ ܠܙܩܝܦܐ، ܝܫܘܥ ܒܪܢܘܢ ܡܢܕܪܫ ܩܦܠܐܘܢ 8، ܓܪܓܐ ܕ29 ܡܢܕܪܫ ܗܡܙܘܡܐ ܝܠܗ ܒܘܬ ܡܚܝܬܐ ܥܠ ܩܝܣܐ. ܐܢ ܓܫܩܚ ܓܘ ܬܢܝܢ ܢܡܘܣܐ، ܝܢ تثنية، Deuteronomy، ܒܚܙܚ ܚܕ ܡܢܕܝ ܪܒܐ ܐܢܢܩܝܐ ܩܕ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ. ܒܐܡܪܐ ܝܠܗ، ܐܢ ܐܝܬ ܥܠ ܚܕ ܐܢܫܐ ܚܕܐ ܚܛܝܬܐ. ܐܝܐ ܝܠܗ ܬܢܝܢ ܢܡܘܣܐ ܝܢ تثنية، ܩܦܠܐܘܢ 21، ܓܪܓܐ ܕ22 ܗܠ 23. ܒܐܡܪܐ ܝܠܗ ܐܢ ܐܝܬܢ ܥܠ ܚܕ ܐܢܫܐ ܚܕܐ ܚܛܝܬܐ ܕܦܘܪܥܢܗ، أجرة ܕܝܗ، ܡܘܬܐ ܝܠܗ، ܘܦܝܫ ܠܗ ܩܛܝܠܐ ܘܬܠܝ ܠܘܟ ܥܠ ܩܝܣܐ. ܙܐ ܬܠܝ ܠܘܟ ܥܠ ܩܝܣܐ، ܝܥܢܝ ܡܚܝ ܠܘܟ ܥܠ ܩܝܣܐ، ܙܩܝܦܐ. ܠܐ ܦܝܫܐ ܫܠܕܗ ܒܠܝܠܐ ܥܠ ܩܝܣܐ، ܐܠܐ ܩܒܪܬ ܠܗ ܗܪ ܒܗܘ ܝܘܡܐ. ܣܒܒ ܗܘ ܬܠܝܐ ܝܠܗ، ܝܢ ܙܩܝܦܐ ܝܠܗ، ܠܝܛܐ ܝܠܗ ܡܢ ܐܠܗܐ. ܝܥܢܝ ملعون ܝܠܗ ܟܠ ܚܕ ܦܝܫܐ ܝܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ. ܐܝ ܚܕ ܐܢܫܐ ܒܩܪ، ܒܣ ܡܫܝܚܐ ܦܝܫܐ ܝܗܘܐ ܬܠܝܐ ܥܠ ܩܝܣܐ ܕܙܩܝܦܐ، ܒܣ ملعون ܝܠܗ. ܒܬ ܚܙܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܩܐ ܕܝܢ، ܓܘ ܓܠܛܝ̈ܐ ܩܦܠܐܘܢ 3، ܓܪܓܐ 13، ܒܝܗܒܐ ܝܠܗ ܒܘܬ ܕܗܝ لعنة، ܠܐܟܐ ܠܝܛܐ ܝܠܗ ܗܘ ܐܢܫܐ ܕܦܐܫ ܬܠܝܐ ܥܠ ܩܝܣܐ ܕܙܩܝܦܐ. ܐܝܢܐ ܦܘܠܘܣ ܫܠܝܚܐ ܦܫܘܩܐ ܝܠܗ ܒܐܡܪܐ ܝܠܗ ܩܐ ܕܝܗ، ܐܝܢܐ ܐܚܢܢ، ܓܘ ܓܠܛܝ̈ܐ، ܓܠܛܝ̈ܐ 3:13، ܐܝܢܐ ܐܚܢܢ ܡܫܝܚܐ ܩܡ ܙܒܢ ܠܢ، ܝܥܢܝ افتدانا، ܡܢ ܠܘܛܬܐ ܕܫܪܥܬ، ܡܢ ܠܘܛܬܐ ܕܢܡܘܣܐ، شريعة، ܘܒܓܢܗ ܗܘܐ ܠܗ ܠܘܛܬܐ ܡܒܕܠܢ. ܝܥܢܝ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܝܠܗ ܠܘܛܬܐ، ܐܝܢܐ ܒܘܬ ܚܛܝܬܢ ܗܘܝܐ ܝܠܗ ܠܘܛܬܐ. ܝܥܢܝ ملعون ܗܘܝܐ ܝܠܗ ܒܘܬ ܚܛܪ ܕܚܛܝܬܢ. ܣܒܒ ܟܬܝܒܐ ܝܠܗ ܠܝܛܐ ܝܠܗ ܟܠ ܡܢܝ ܕܦܐܫ ܬܠܝܐ ܥܠ ܩܝܣܐ. So ܡܫܝܚܐ، ܫܘܒܚܐ ܠܫܡܗ، ܐܢ ܓܫܩܚ ܠتثنية، ܒܐܡܪܐ ܝܠܗ، ܐܡܪܚ، ܗܘ ܐܢܫܐ ܕܦܐܫ ܬܠܝܐ ܥܠ ܩܝܣܐ ܕܙܩܝܦܐ، ܠܐ ܫܒܩܬ ܠܗ ܒܠܝܠܐ، ܝܥܢܝ ܠܐ ܦܐܫ ܥܠ ܩܝܣܐ. ܐܘܦ ܡܫܝܚܐ ܗܘ ܡܢܕܝ. ܗܪ ܗܘ ܝܘܡܐ ܕܩܛܠ ܠܗܘܢ، ܗܘ ܝܘܡܐ ܓܪܓ ܡܨܠܝ ܗܘܐ ܠܗ ܡܫܠܕܐ. ܒܐܡܪܐ ܗܪ ܗܘ ܝܘܡܐ ܩܒܪܬ ܠܗ، ܗܪ ܗܘ ܝܘܡܐ ܩܐ ܡܫܝܚܐ ܩܒܪ ܠܗܘܢ. ܟܠ ܡܢܕܝ ܕܦܝܫܐ ܝܠܗ ܗܡܙܘܡܐ ܓܘ تثنية ܠܝܛܐ ܝܠܗ ܕܘܙ. ܡܫܝܚܐ ܚܣ ܠܝ ܠܝܬ ܠܗ ܓܢܗܐ ܘܠܝܬ ܠܗ ܚܛܝܬܐ ܘܠܝܬܢ ܠܘܡܐ ܥܠܗ. ܐܝܢܐ ܗܘ ܝܠܗ ܚܛܝܬܐ ܡܒܕܠܢ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܩܕ ܐܚܢܢ ܒܕܡܗ ܙܟܝܐ ܦܝܫܚ ܗܘܐ ܚܘܪܪܐ ܡܢ ܚܛܝܬܐ. ܚܪܬܐ ܐܝܟ ܕܐܡܝܪܘܟ ܡܢܕܪܫ، ܒܘܬ ܒܘܩܪܘܟ، ܩܡܘܕܝ ܥܠ ܩܝܣܐ ܕܙܩܝܦܐ، ܩܡܘ ܠܐ ܚܕ ܡܘܬܐ ܐܚܪܢܐ؟ ܝܥܢܝ، ܐܢ ܓܫܩܚ ܐܘܦ ܓܘ أعمال الرسل، ܝܥܢܝ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 5 ܓܪܓܐ 30، ܒܐܡܪܐ ܝܠܗ، ܫܡܥܘܢ ܟܐܦܐ ܒܐܡܪܐ ܝܠܗ، ܐܝܢܐ ܐܠܗܐ ܕܒܒܘ̈ܬܢ ܩܡ ܡܩܝܡ ܠܗ ܠܝܫܘܥ، ܐܝܢܝ ܕܐܚܬܘܢ ܩܛܠ ܠܘܟܘܢ ܟܕ ܬܠܝܐ ܥܠ ܩܝܣܐ ܕܙܩܝܦܐ. ܗܡܙܘܡܐ ܝܠܗ ܡܢܕܪܫ ܒܣ ܙܩܝܦܘܬܐ. 1 ܦܛܪܘܣ، ܐܓܪܬܐ ܕܚܕ ܩܕܡܝܬܐ ܕܦܛܪܘܣ ܩܦܠܐܘܢ 2 ܘܓܪܓܐ ܕ24 ܒܐܡܪܐ ܝܠܗ، ܐܝܢܝ ܕܗܘ ܒܓܢܗ ܛܥܢ ܠܗ ܚܛܝܬܢ ܒܦܓܪܗ ܥܠ ܩܝܣܐ ܕܙܩܝܦܐ. ܠܐ ܡܢܫܝܚ ܩܡܘܕܝ ܒܙܩܝܦܘܬܐ، ܒܩܝܣܐ ܗܘܐ ܠܗ، ܒܩܝܣܐ، ܣܒܒ ܐܕܡ ܒܒܢ ܩܕܡܝܐ ܘܚܘܐ ܡܢ ܡܘܕܝ ܚܛܝ ܠܗܘܢ؟ ܡܢ ܐܝܠܢܐ ܕܩܝܣܐ ܝܗܘܐ، ܡܢ ܐܝܠܢܐ ܝܗܘܐ، ܩܝܣܐ ܝܗܘܐ، ܗܝ ܛܥܘܢܬܐ ܕܩܡ ܡܚܛܝܐ ܠܗܘܢ. ܘܗܪ ܗܕܟ ܙܐ ܡܢ ܐܝܠܢܐ ܕܨܠܝܒܐ، ܡܢ ܩܝܣܐ ܕܨܠܝܒܐ، ܚܝ̈ܐ ܗܘܐ ܠܗܘܢ ܩܐ ܐܕܡ ܘܩܐ ܕܝܝ ܘܩܐ ܕܝܘܟ، ܚܛܝܬܢ ܦܝܫ ܠܗܘܢ ܦܘܚܠܐ، ܦܝܫ ܠܗܘܢ ܡܘܕܥܪܐ ܠܚܝ̈ܐ ܐܒܕܝܢܝ̈ܐ. ܘܩܕ ܡܢܕܝ ܐܢܢܩܝܐ ܙܐ ܩܕ ܐܢܐ ܗܡܫܐ ܟܐ ܐܡܪܢ، ܣܒܒ ܪܒܐ ܡܢܢ ܐܕܝܘܡ، ܠܐ ܪܒܐ، ܚܕ ܣܗܡܐ ܐܢܫ̈ܐ ܕܝܢ ܟܐ ܫܪܝ ܗܡܙܘܡܐ ܕܪܩܘܒܠ ܟܬܒܐ ܩܕܝܫܐ، ܩܕ ܐܡܪܝ ܐܢܐ ܣܘܕܝ ܠܐ ܐܬܐ ܡܢ ܦܠܢ ܕܘܟܐ ܟܬܒܐ ܩܕܝܫܐ، ܐܝܐ ܒܫܩܠܢܗ ܘܐܝܐ ܠܐ ܒܥܝܢܗ، ܐܝܐ ܒܥܝܢܗ ܘܐܝܐ ܠܐ ܒܥܝܢܗ. ܣܒܒ ܟܬܒܐ ܩܕܝܫܐ ܠܐ ܡܨܬ ܐܡܪܬ ܐܝܐ ܒܥܝܢܗ ܘܐܝܐ ܠܐ ܒܥܝܢܗ. ܡܢ ܒܪܝܬܐ، تكوين، ܘܗܠ رؤيا يوحنا اللاهوتي ܟܠܗ ܝܠܗ ܗܡܙܡܢ ܕܡܪܝܐ. ܐܢܬ ܠܐ ܡܨܬ ܩܝܬܬ ܒܝܗ. ܩܐ ܒܘܬ ܕܐܗܐ ܩܕ ܬܡܡ ܗܘܐ ܗܘ ܡܢܕܝ ܕܝܗܘܐ ܓܘ ܟܬܒܐ ܩܕܝܫܐ، ܩܕ ܡܫܝܚܐ ܒܬ ܦܐܫ ܗܘܐ ܡܚܝܐ ܥܠ ܩܝܣܐ ܕܙܩܝܦܐ ܘܠܐ ܒܚܕ ܡܘܬܐ ܐܚܪܢܐ، ܒܚܙܝܐ ܝܘܚ ܓܘ ܡܙܡܘܪܐ ܕܕܘܝܕ، ܐܢܐ ܘܐܢܬ ܪܒܐ ܩܪܚ ܠܗ، ܡܙܡܘܪܐ ܕܕܘܝܕ، ܩܦܠܐܘܢ 22 ܘܓܪܓܐ ܕ16 ܒܐܡܪܐ ܝܠܗ: ܒܙܥ ܐܝܕܝ ܘܪܓܠܝ ܘܐܝܕܝ ܠܟܠܗܘܢ ܓܪ̈ܡܝ. ܐܝܕܬܝ ܘܐܩܠܬܝ ܩܡ ܒܙܥ ܠܗܘܢ. ܡܫܝܚܐ ܗܡܙܘܡܐ ܝܠܗ، ܕܥܪܬ. ܘܩܡܘܕܝ ܡܫܝܚܐ ܐܡܪܚ، ܝܢ ܐܠܗܐ ܒܓܢܗ، ܝܢ ܡܫܝܚܐ ܒܓܢܗ ܓܘܒܐ ܠܗ ܩܕ ܥܠ ܩܝܣܐ ܕܙܩܝܦܐ ܡܐܬ ܗܘܐ ܘܠܐ ܒܚܕ ܡܘܬܐ ܐܚܪܢܐ؟ ܣܒܒ ممكن ܚܕ ܐܢܫܐ ܒܝܗܒܝ ܗܘܐ ܠܗ ܚܕ ܕܪܡܢܐ ܣܡܐ ܒܬ ܡܐܬ ܗܘܐ، ممكن ܒܬ ܡܚܝ ܗܘܐ ܒܣܝܦܐ ܒܪܝܫܗ، ܗܪ ܗܝ ܥܕܢܐ ܡܐܬ ܗܘܐ. ܐܝܢܐ ܓܘܒܐ ܠܗ ܡܫܝܚܐ، ܘܐܝܐ ܩܕ ܐܢܫ̈ܐ ܫܡܥܝ ܠܗ، ܓܘܒܐ ܠܗ ܡܫܝܚܐ ܠܙܩܝܦܐ، ܩܕ ܗܘ ܝܠܗ ܗܘ ܡܘܬܐ ܒܘܫ ܥܓܙܢܐ، ܒܘܫ ܥܓܙܢܐ. ܩܡܘܕܝ؟ ܩܕ ܒܕܗܘ ܡܘܬܐ ܥܓܙܢܐ ܘܒܐܠܡܐ ܕܝܗ ܘܒܥܓܙܝܬܐ ܕܝܗ ܘܒܚܫܐ ܕܝܗ ܥܠ ܩܝܣܐ ܕܙܩܝܦܐ، ܩܕ ܡܫܝܚܐ ܩܘܒܠܐ ܠܗ ܩܕ ܛܥܢ ܗܘܐ ܠܗ ܚܛܝܬܐ ܕܝܢ، ܐܝܢܝ ܕܐܚܢܢ ܓܪܓ ܐܗܐ ܚܛܝܬܐ ܦܪܥܚ ܗܘܐ ܠܗ، ܘܐܚܢܢ ܐܢܝ ܚܫ̈ܐ ܩܒܠܚ ܗܘܐ ܠܗܘܢ، ܐܝܢܐ ܡܫܝܚܐ ܐܡܝܪܗ ܩܐ ܕܝܢ، ܐܚܬܘܢ ܟܠܝܡܘܢ ܚܕ ܦܬܐ، ܐܢܐ ܒܬ ܡܝܬܢ، ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ، ܪܥܝܐ ܛܒܐ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܡܫܝܚܐ ܓܢܗ ܡܘܬܒ ܠܗ، ܐܠܡܐ ܕܝܢ ܩܘܒܠܐ ܠܗ ܥܠ ܙܩܝܦܘܬܐ ܒܘܬ ܚܛܪ ܕܝܢ ܚܛܝ̈ܐ. ܘܒܕܗܝ ܥܕܢܐ ܙܐ، ܐܡܪܚ، ܥܠ ܩܝܣܐ ܕܙܩܝܦܐ ܩܡܘܕܝ؟ ܣܒܒ ܐܢܝ ܐܢܫ̈ܐ ܕܡܚܝ ܗܘܘ ܥܠ ܙܩܝܦܐ ܗܘܝ ܦܝܫܐ ܬܠܝܐ. ܝܥܢܝ ܒܥܝ ܗܘܐ، ܡܪܢ ܒܥܝ ܡܚܙܐ ܗܘܐ ܩܕ ܡܘܬܐ ܕܝܗ ܠܐ ܝܗܘܐ ܚܕ ܡܢܕܝ ܓܘ ܛܫܝܘܬܐ، ܠܐ ܝܗܘܐ ܓܘ ܚܕ ܡܢܕܝ خفاء ܩܡܘܕܝ ܝܠܗ، secrecy ܠܝܬ ܗܘܐ ܓܘܗ. ܠܐ ܝܗܘܐ ܚܕ ܡܢܕܝ secret. ܣܒܒ ܐܢ ܐܡܪܚ ܗܘܐ ܐܘܢܓܠܝܘܢ ܐܡܪ ܗܘܐ ܩܐ ܕܝܢ ܩܛܠ ܠܗܘܢ ܡܫܝܚܐ، ܡܘܕܝ إثبات ܐܝܬܠܘܟ؟ ܡܘܕܝ ܙܒܘܛܘܬܐ ܐܝܬܠܘܟ؟ ܐܝܢܐ ܬܠܝܬܗ ܥܠ ܙܩܝܦܐ ܘܦܝܫܬܗ ܬܡܐ ܘܐܢܫ̈ܐ ܒܚܙܝܗ، ܐܘܐ ܝܗܘܐ ܡܢܕܪܫ ܡܙܒܛܬܐ ܩܕ ܡܫܝܚܐ ܓܠܝܐܝܬ ܡܝܬ ܠܗ ܒܘܬ ܚܛܪ ܕܚܛܝܬܢ ܩܡ ܥܝܢܐ ܕܟܠܗ ܒܪܢܫܐ. ܒܕܗܝ ܥܕܢܐ ܙܐ ܩܡܘ ܥܠ ܩܝܣܐ ܕܙܩܝܦܐ ܩܕ ܠܐ ܡܢܫܝܚ؟ ܣܒܒ ܐܢܢܩܝܬܐ ܝܠܗ ܦܝܐ ܩܕ ܝܕܥܚ ܠܗ، ܪ̈ܗܘܡܝܐ، ܝܥܢܝ ܐܢܝ ܕܡܚܝ ܠܗܘܢ ܩܐ ܡܪܢ ܙܩܝܦܐ، ܗܘ ܐܢܫܐ ܕܐܝܬ ܗܘܐ ܠܗ جنسية رومانية، ܝܗܘܐ ܐܡܪܚ ܚܐܪܐ. ܗܝܟ ܥܕܢܐ ܙܩܝܦܐ ܠܐ ܡܚܐ ܗܘܐ ܠܗ. ܗܝܟ ܥܕܢܐ. ܣܒܒ ܐܘܐ ܚܐܪܐ ܝܠܗ. ܐܝܢܐ ܡܚܝܬܐ ܙܩܝܦܐ ܩܐ ܡܢܝ ܗܘܝܐ ܗܘܐ؟ ܐܚܟܝ ܩܐ عبد، ܩܐ ܪ̈ܓܘܬܐ. ܩܐ ܒܘܬ ܕܐܗܐ ܐܝܡܢ ܕܚܕ ܐܢܫܐ ܐܡܪܚ ܚܐܪܐ ܝܠܗ، ܐܝܕܗ ܐܩܠܗ ܡܓܘܓ ܠܗܘܢ ܟܐܦܗ، ܠܐ ܝܢܐ؟ ܐܝܢܐ ܒܙܩܝܦܘܬܐ ܐܢܬ ܗܘܝܬ ܐܚܪܢܐ ܐܣܝܪܐ، مقيد. So ܡܫܝܚܐ ܩܘܒܠܐ ܠܗ ܐܗܐ، ܦܝܫܠܗ مقيد ܗܘܝܐ، ܐܣܝܪܐ، ܐܝܟ ܚܕ ܪܝܓܐ ܗܘܐ ܠܗ، ܐܝܟ ܚܕ ܪܝܓܐ، ܐܝܢܐ ܪܝܓܐ ܒܘܬ ܚܛܪ ܕܝܢ، ܒܘܬ ܚܛܪ ܕܚܛܝܬܢ، ܘܩܒܠ ܗܘܐ ܠܗܘܢ ܐܢܝ ܚܫ̈ܐ. ܩܐ ܒܘܬ ܕܐܗܐ ܗܘܐ ܠܗ ܩܕ ܡܫܝܚܐ ܡܝܬ ܗܘܐ ܥܠ ܩܝܣܐ ܕܙܩܝܦܐ ܘܠܐ ܡܚܕܐ ܐܘܪܚܐ ܐܚܪܬܐ. ܐܡܝܢ. ܟܣܝ، ܡܢ ܒܬܪ ܟܠܗ ܕܐܗܐ ܓܘܢܓܪܐ ܕܐܬܐ ܠܗ ܪܫ ܡܪܢ، ܘܐܗܐ ܝܘܩܪܐ ܕܨܠܝܒܐ، ܘܐܢܐ ܒܙܡܪ̈ܐ، ܘܐܢܐ ܟܠܝܠܐ ܕܟܬܘ̈ܐ، ܟܠܗ ܐܗܐ ܓܘܢܓܪܐ ܕܩܡ ܩܒܠ ܠܗ ܡܪܢ، ܡܘܕܝ ܝܗܘܐ ܗܡܙܡܢ̈ܐ ܕܝܗ ܥܠ ܩܝܣܐ ܕܙܩܝܦܐ؟ ܐܢ ܚܒܪ̈ܢܐ ܐܚܪ̈ܝܐ ܐܡܪܚ ܕܩܡ ܐܡܪ ܡܪܢ، ܡܘܕܝ ܝܗܘܐ؟ ܝܐ. ܗܠܒܬ ܐܢܐ ܡܢ ܩܕܡ ܐܬܢ ܐܝܢ، ܐܢܢܩܝܬܐ ܝܠܗ ܦܝܐ ܩܕ ܐܡܪܢ ܩܕ ܐܚܢܢ ܪܒܐ ܓܗ̈ܐ ܓܫܩܚ ܠܙܩܝܦܘܬܐ، ܝܥܢܝ ܩܐ ܛܘܦܣܐ ܕܘܡܬܐ ܕܨܠܝܒܐ ܓܘ ܨܕܪܝ، ܝܢ ܐܬ ܡܬܐ ܕܨܠܝܒܐ ܝܘܚ. ܟܐ ܓܫܩܚ ܠܨܠܝܒܐ، ܐܝܢܐ ܠܐ ܝܕܥܚ ܡܓܕ ܡܘܕܝ ܝܠܗ ܡܪܐ ܕܗܘ ܨܠܝܒܐ ܩܘܒܠܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܚܕ ܡܢܕܝ ܩܕ ܡܪܢ ܒܕܗܘ ܝܘܡܐ ܕܥܪܘܒܬܐ، ܗܠܒܬ ܡܢ ܩܕܡ ܐܬܢ ܓܘܘܒ ܡܢ ܩܐ ܕܝܘܟ، ܡܪܢ ܒܝܕܥܝܐ ܝܘܚ ܩܕ ܒܝܘܡܐ ܕܥܪܘܒܬܐ ܦܝܫܠܗ ܡܚܝܐ ܙܩܝܦܐ، ܝܥܢܝ execution ܕܝܗ، حكم ܕܝܗ ܦܝܫܠܗ ܬܘܡܡܐ ܙܩܝܦܘܬܗ ܣܥܬ 9 ܩܕܡܬܐ، ܝܘܡܐ ܕܥܪܘܒܬܐ. ܘܥܪܘܒܬܐ ܩܡܘܕܝ؟ ܣܒܒ ܐܕܡ ܒܒܢ ܩܕܡܝܐ ܒܝܘܡܐ ܕܥܪܘܒܬܐ ܚܛܐ ܠܗ ܘܫܡܛ ܠܗ ܦܘܩܕܢܐ، ܦܝܫܠܗ ܦܘܠܛܐ ܡܢ ܦܪܕܝܣܐ. ܡܫܝܚܐ ܒܝܘܡܐ ܕܥܪܘܒܬܐ ܢܛܪܗ ܦܘܩܕܢܐ، ܘܒܓܢܗ ܥܒܪܗ ܠܦܪܕܝܣܐ ܕܐܕܡ ܦܠܛ ܠܗ ܡܢܗ، ܐܘܦ ܩܐ ܕܝܗܘܐ، ܗܠܒܬ ܓܘ ܟܬܒܐ ܩܕܝܫܐ ܠܝܬܢ ܐܢ ܝܗܘܐ ܗܘ ܕܝܡܝܢܐ ܝܗܘܐ ܝܢ ܗܘ ܕܣܡܠܐ ܝܗܘܐ، ܠܐ ܝܠܗ ܟܬܝܒܬܐ ܡܢܝ ܐܡܝܪܗ ܩܕ ܬܚܪܬ ܠܝ ܓܘ ܡܠܟܘܬܘܟ. ܐܝܢܐ ܐܝܟ ܡܣܦܝܢܘܬܐ ܟܐ ܗܡܢܚ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ. ܒܝܘܡܐ ܕܥܪܘܒܬܐ ܡܪܢ ܥܒܪܗ ܠܦܪܕܝܣܐ، ܘܩܐ ܕܗܘ ܕܝܗܘܐ ܡܢ ܝܡܝܢܐ ܐܡܝܪܗ ܐܕܝܘܡ ܥܡܝ ܒܬ ܗܘܬ ܓܘ ܦܪܕܝܣܐ. ܐܝܢܐ ܡܢ ܣܥܬ 12، ܡܢ 9 ܩܕܡܬܐ ܡܫܝܚܐ ܡܚܝ ܠܗܘܢ ܥܠ ܩܝܣܐ ܕܙܩܝܦܐ. ܗܠܒܬ ܫܪܘܝܐ ܝܠܗ حكم ܕܝܗ ܘܡܚܝܬܗ ܠܙܩܝܦܐ، 3 ܣܥܬ̈ܐ، ܒܐܡܪܐ ܡܢ ܣܥܬ 12 ܟܘܬܪܐ ܗܠ 3 ܟܘܬܪܐ ܚܫܟܐ ܗܘܐ ܠܗ. ܝܥܢܝ ܫܡܫܐ ܬܠܩ ܠܗ، ܗܘܐ ܠܗ ظلام. ܒܝܕܥܝܐ ܝܘܬ، ܝܥܢܝ ܗܘܐ ܠܗ ܠܝܠܐ. ܘܐܗܐ ܐܡܪܚ ܝܘܡܐ، ܐܚܢܢ ܥܪܘܒܬܐ، ܒܠܟܐ ܚܕܟܡܐ ܡܢܢ ܠܐ ܝܕܥܝ ܡܥܢܝܐ ܕܝܗ ܡܘܕܝ ܝܠܗ، ܐܝܢܐ ܐܢ ܫܩܠܬ ܠܗܘܢ ܫܒܘܥ̈ܐ، ܝܥܢܝ ܝܘܡܢ̈ܐ ܕܓܘ ܫܒܘܥܐ، ܐܝܬܠܗܘܢ ܚܕ ܒܫܒܐ، ܝܐܡܪܝ ܠܗ ܚܕ ܒܫܒܐ، ܝܥܢܝ ܝܘܡܐ ܩܕܡܝܐ ܕܓܘ ܫܒܬܐ، ܕܝܠܗ ܚܕܒܫܒܐ، ܟܐ ܫܪܐ ܬܪܝ ܒܫܒܐ، ܝܥܢܝ ܬܪܘܫܒܐ، ܬܠܬ، ܬܠܬܐ، ܐܪܒܥ ܒܫܒܐ، ܚܡܫܐ ܒܫܒܐ، ܚܡܫ ܒܫܒܐ، ܝܥܢܝ ܚܡܫܐ ܒܫܒܐ، ܚܪܬܐ ܐܝܬ ܗܘܐ ܐܫܬܐ ܒܫܒܐ ܒܠܟܐ. ܐܝܢܐ ܦܝܫܠܗ ܩܪܝܬܐ ܥܪܘܒܬܐ، ܩܡܘܕܝ؟ ܝܥܢܝ ܫܡܫܐ ܥܪܒ، ܝܥܢܝ ܬܠܩ ܠܗ، ܓܢܝ ܠܗ. ܩܐ ܒܘܬ ܕܐܗܐ ܦܝܫܠܗ ܩܪܝܬܐ ܥܪܘܒܬܐ. ܐܗܐ ܝܗܘܐ ܣܒܒ، ܚܫܟܐ ܗܘܐ ܠܗ، ظلام ܗܘܐ ܠܗ ܥܠ ܡܪܢ ܓܢܗ ܘܥܠ ܕܐܢܝ ܐܢܫ̈ܐ ܕܝܗܘܘ ܒܢܛܪܐ ܬܡܐ. ܐܝܐ ܝܗܘܐ ܚܕ ܡܢܕܝ ܐܡܪܝ ܩܕ ܡܕܥܝܢ ܗܘܐ ܠܗ ܩܐ ܕܝܘܟܘܢ. ܐܝܢܐ ܗܕܝܐ ܒܘܩܪܘܟ ܝܗܘܐ ܩܕ ܡܘܕܝ ܝܗܘܐ ܐܢܝ ܚܒܪ̈ܐ ܐܚܪ̈ܝܐ ܩܕ ܡܫܝܚܐ، ܗܡܙܡܢ̈ܐ ܐܚܪ̈ܝܐ ܩܕ ܡܫܝܚܐ ܐܡܝܪܐ ܠܗ ܥܠ ܩܝܣܐ ܕܙܩܝܦܐ. ܡܢܕܝ ܩܕܡܝܐ ܕܡܫܝܚܐ ܡܢ ܒܬܪ ܕܦܝܫܐ ܝܠܗ ܬܠܝܐ ܥܠ ܩܝܣܐ ܕܙܩܝܦܐ ܡܢ ܩܕܡ ܓܢܗ ܣܦܝ ܠܗ، ܘܓܘ ܕܗܘ ܚܫܟܐ ܕܐܡܝܪܝ ܡܢ ܣܥܬ 12 ܗܠ ܟܘܬܪܐ، ܐܚܟܝ ܒܫܡܥܐ ܕܚܕ ܩܠܐ ܡܢ ܓܘ ܕܗܘ ܚܫܟܐ، ܒܫܡܥܐ ܕܚܕ ܩܠܐ: ܐܠ ܐܠ ܠܡܐ ܫܒܩܬܢܝ، ܐܠܗܝ ܐܠܗܝ ܩܡܘ ܩܡ ܫܒܩܬ ܠܝ؟ إلهي إلهي لماذا تركتني؟ ܠܐ ܝܠܗ؟ ܐܝܐ ܝܠܗ ܗܘܝܐ. ܘܠܐܟܐ ܡܫܝܚܐ ܐܝܡܢ ܕܐܗܐ ܗܡܙܡܬܐ ܒܐܡܪܐ ܝܠܗ، ܣܒܒ ܠܐ ܐܚܟܝ ܕܝܠܗ عاجز بآلام، ܒܒܙܡܪ̈ܐ ܘܟܠܝܠܐ ܕܟܬܘܐ ܘܟܦܢܐ ܘܪܝܩܬܐ ܓܘ ܦܬܗ ܘܥܓܙܝܬܗ، ܐܠܐ ܓܘ ܕܐܝܐ ܡܫܝܚܐ ܥܓܘܙܐ ܝܠܗ ܣܒܒ ܗܘ عقاب، ܗܘ ܬܢܒܐ ܐܠܗܝܐ ܕܐܚܢܢ ܓܪܓ ܦܪܥܚ ܗܘܐ ܠܗ، ܟܠܗ ܝܠܗ ܥܠ ܦܓܪܐ ܕܝܫܘܥ ܡܫܝܚܐ. ܝܥܢܝ ܐܢ ܓܫܩܬ ܠܗ ܓܘ ܐܫܥܝܐ 53، ܢܒܝܘܬܐ ܕܐܫܥܝܐ 53، ܒܐܡܪܐ ܝܠܗ ܐܠܗܐ ܩܡ ܒܣܡܐ ܠܗ ܩܕ ܥܓܙ ܗܘܐ ܠܗ ܩܐ ܒܪܘܢܗ، ܩܕ ܥܓܙ ܗܘܐ ܠܗ، ܘܐܡܪܚ ܡܡܪܥ ܗܘܐ ܠܗ، ܩܕ ܡܘܕܝ؟ ܒܝܕ ܡܡܪܥܬܐ ܕܝܗ ܕܐܟܝ ܕܩܕܡܬܐ ܕܒܚ̈ܐ ܗܘܝ ܗܘܘ، ܪܝܚܐ ܒܣܝܡܐ ܝܣܩ ܗܘܐ ܘܐܠܗܐ ܚܕܝ ܗܘܐ، ܒܡܪܥܬܐ ܕܒܪܘܢܗ ܘܒܩܒܠܬܐ ܕܚܫܗ، ܐܠܗܐ ܣܙܓܘܪܐ ܝܠܗ ܒܡܘܬܐ ܕܝܗ ܥܡܢ ܒܪܢܫܐ. ܐܗܐ ܝܠܗ ܚܘܒܐ ܕܐܠܗܐ، ܝܥܢܝ ܕܐܚܢܢ ܠܐ ܦܪܡܝܚ ܠܗ. ܐܗܐ ܝܠܗ ܕܒܝܚܘܬܐ ܕܐܠܗܐ ܒܒܪܘܢܗ ܒܕܠܐ ܒܘܬ ܚܛܪ ܕܝܢ، ܝܥܢܝ ܕܐܚܢܢ ܠܐ ܝܕܥܚ ܠܗ ܘܠܐ ܦܪܡܝܚ ܠܗ. ܐܗܐ ܝܠܗ ܕܒܝܚܘܬܐ ܩܕ ܐܚܢܢ ܐܕܝܘܡ ܩܐ ܡܫܝܚܐ ܒܣܪܒܐ ܝܘܚ، ܘܟܠ ܥܕܢܐ ܕܩܐ ܡܫܝܚܐ ܒܣܪܒܐ ܝܘܚ ܘܒܟܦܪܚ ܒܝܗ، ܐܡܪܚ ܠܐ ܒܥܝܚ ܠܘܟ، ܐܚܢܢ ܫܪܝܟܐ ܝܘܚ ܓܘ ܕܗܝ ܙܩܝܦܘܬܐ، ܓܘ ܕܐܢ ܚܫܐ ܕܡܚܝ ܠܗܘܢ ܐܢܝ ܐܢܫ̈ܐ ܥܠ ܡܪܢ ܥܠ ܩܝܣܐ ܕܙܩܝܦܐ. So ܓܘ ܕܗܘ ܚܫܟܐ، ܓܘ ܕܗܘ ظلام، ܚܒܪܐ ܩܕܡܝܐ ܕܡܫܝܚܐ ܒܐܡܪܐ ܝܠܗ: ܒܒܝ، ܒܒܝ، ܐܠܗܝ، ܐܠܗܝ، ܩܡܘ ܩܡ ܫܒܩܬ ܠܝ؟ ܠܐ ܝܠܗ ܩܕ ܐܠܗܐ ܫܒܝܩܗ ܝܠܗ، ܐܝܢܐ ܐܠܗܐ ܒܫܒܩܗ ܝܠܗ، ܝܥܢܝ ܡܪܝܐ ܒܫܒܩܐ ܝܠܗ، ܐܡܪܚ ܐܠܗܘܬܐ، ܒܫܒܩܐ ܝܠܗ ܠܗܝ ܐܢܫܘܬܐ ܩܒܠܐ ܓܘ ܕܗܝ ܥܕܢܐ ܟܠܗ ܓܘܢܓܪ̈ܐ. ܠܝܬܢ ܗܝܪܬܐ ܕܐܠܗܐ ܓܘ ܕܗܝ ܥܕܢܐ ܩܐ ܕܝܗ، ܟܠܗ ܓܘܢܓܪ̈ܐ ܩܒܘܠܗ ܝܠܗ ܩܕ ܡܐܬ، ܐܝܟ ܕܐܡܝܪܝ، ܒܘܬ ܚܛܪ ܕܝܢ. ܐܢ ܐܢܐ ܚܛܐ ܠܝ، ܐܢܬ ܩܡ ܓܢܓܪ ܩܡܘ ܒܘܬ ܕܝܝ ܕܡܘܟ ܨܡܨܡ؟ ܐܢܐ ܒܨܒܝܢܝ ܦܠܛܠܝ ܡܢ ܒܝܬܐ، ܐܢܬ ܩܡܘ ܫܒܝܩ ܠܘܟ ܫܡܝܐ ܩܕܝܫܬܐ؟ ܐܢܐ ܒܨܒܝܢܝ ܦܠܛܠܝ ܡܢ ܒܝܬܐ، ܐܢܬ ܩܡܘ ܫܒܝܩ ܠܘܟ؟ ܡܢܕܝ ܕܬܪܝ، ܚܒܪܐ ܕܬܪܝ ܕܡܫܝܚܐ ܐܡܪܗ ܝܠܗ، ܩܐ ܕܗܘ ܕܝܗܘܐ ܡܢ ܝܡܝܢܐ ܐܝܟ ܕܐܡܝܪܝ ܫܒܘܩ ܐܡܪܚ، ܐܡܝܪܗ ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܣܒܒ ܗܘ ܡܢ ܩܝܣܐ ܕܙܩܝܦܐ ܐܡܪܐ ܝܠܗ، ܬܟܪܬ ܠܝ ܝܐ ܡܪܝ ܓܘ ܡܠܟܘܬܘܟ. ܐܝܢܝ ܕܚܕ ܝܘܡܐ ܒܬ ܡܪܝܙܚ ܚܕܐ ܚܠܩܬܐ ܒܘܬ ܕܐܗܐ ܓܝܣܐ، ܡܘܕܝ ܝܗܘܐ ܩܨܬ ܕܓܝܣܐ، ܒܚܝܠܐ ܕܐܠܗܐ. ܐܡܪܐ ܝܠܗ ܡܪܢ ܩܐ ܕܝܗ ܚܒܪܐ ܕܬܪܝ، ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܘܗܪ ܒܕܘܙܘܬܐ ܡܫܝܚܐ ܥܒܪܗ ܓܘ ܦܪܕܝܣܐ، ܡܢ ܒܬܪ ܓܢܗ ܣܘܦܝܐ ܠܗ، ܐܘܦ ܩܐ ܕܗܘ ܕܡܢ ܝܡܝܢܐ ܡܘܨܠܝ ܠܗ ܡܢܗ، ܡܘܥܒܪܗ ܓܘ ܦܪܕܝܣܐ. ܐܗܐ ܟܬܝܒܬܐ ܝܠܗ ܓܘ ܠܘܩܐ 23، ܓܪܓܐ ܕ43. ܘܗܘ ܚܒܪܐ ܩܕܡܝܐ ܕܐܡܝܪܝ ܐܠܗܝ ܐܠܗܝ ܩܡܘ ܩܡ ܫܒܩܬ ܠܝ ܝܠܗ ܓܘ ܡܬܝ 27:46. ܚܒܪܐ ܕܬܠܬܐ ܡܫܝܚܐ ܒܐܡܪܗ ܝܠܗ ܥܠ ܩܝܣܐ ܕܙܩܝܦܐ، ܒܬ ܓܫܩܚ ܠܗ، ܒܬ ܚܙܚ ܠܗ ܓܘ ܝܘܚܢܢ 19 ܡܢ 26 ܗܠ 27. ܝܘܚܢܢ 19 ܡܢ 26، 27. ܐܝܢܝ ܕܐܗܐ ܝܠܗ ܪܒܐ ܡܩܕܢܬܐ. ܕܡܓܕ ܝܠܗ ܪܒܐ ܡܩܕܢܬܐ. ܩܕ ܡܫܝܚܐ ܬܚܡܢ ܩܫܐ ܐܠܢ، ܓܘ ܟܠܗ ܕܐܢܝ ܓܘܢܓܪ̈ܐ، ܓܘ ܕܐܢܝ ܥܓܙܝܬ̈ܐ، ܓܘ ܕܐܢܝ ܚܫ̈ܐ ܕܝܠܗ ܩܒܘܠܐ، ܘܚܛܝܬܐ ܒܪܝܫܗ ܡܘܬܒܬܐ ܒܘܬ ܚܛܪ ܕܝܢ، ܒܐܡܪܐ ܡܢ ܥܠ ܩܝܣܐ ܕܙܩܝܦܐ، ܡܢ ܠܥܠ ܓܫܘܩܐ ܝܠܗ، ܒܚܙܝܐ ܝܠܗ ܩܐ ܝܡܗ، ܩܐ ܡܪܝܡ ܒܬܘܠܬܐ ܩܕܝܫܬܐ. ܓܫܘܩܐ ܝܠܗ ܒܝܡܗ، ܒܐܡܪܐ ܝܠܗ: ܒܟܬܐ، ܗܐ ܒܪܘܢܟܝ. ܩܐ ܝܘܚܢܢ، ܣܦܘܝܐ ܝܠܗ ܒܐܝܕܐ ܕܝܘܚܢܢ. ܘܩܐ ܝܘܚܢܢ ܬܠܡܝܕܐ ܒܐܡܪܐ ܝܠܗ: ܗܐ ܝܡܘܟ. ܒܐܡܪܐ ܡܢ ܕܗܝ ܓܗܐ ܫܩܝܠܐ ܠܗ ܗܘ ܬܠܡܝܕܐ ܘܗܘ ܝܠܗ ܚܡܘܝܐ ܗܠ ܐܝܓܗ ܕܡܪܬܝ ܡܪܝܡ ܡܢܝܘܚܐ ܝܠܗ. ܐܝܢܐ ܬܐ ܐܢܐ ܘܐܚܬܘܢ ܘܐܢܝ ܕܒܫܡܥܐ ܝܢܐ، ܫܡܥܚ ܠܗ ܐܗܐ ܡܢܕܝ، ܕܐܟܝ ܚܕ ܒܪܢܫܐ ܓܘ ܕܐܢܝ ܥܓܙܝܬ̈ܐ ܘܟܕ ܠܐ ܓܢܗܐ ܘܕܠܐ ܚܛܝܬܐ، ܘܟܠܗ ܐܗܐ ܬܡܒܐ ܕܐܠܗܐ ܒܪܝܫܗ ܒܘܬ ܚܛܪ ܕܝܢ، ܐܝܢܐ ܗܪ ܒܕܗܝ ܥܕܢܐ يشفع، ܒܝܕܥܝܐ ܝܘܬ، ܡܚܙܘܝܐ ܝܠܗ ܗܘ ܪ̈ܚܡܐ ܕܝܗ، ܗܘ mercy ܕܝܗ، ܗܘ ܚܘܒܐ ܕܝܗ، ܩܐ ܕܗܝ ܝܡܐ ܕܦܘܨܠ ܠܗ ܩܐ ܐܢܫܘܬܐ ܕܝܗ. ܡܨܝ ܗܘܐ ܫܒܩ ܗܘܐ ܠܗ ܝܡܗ، ܠܐ ܝܠܗ؟ ܐܝܢܐ ܓܘ ܕܐܢܝ ܥܓܙܝܬ̈ܐ ܝܡܗ ܠܐ ܫܒܝܩܐ ܠܗ. ܘܐܚܢܢ ܐܕܝܘܡ ܐܝܟ ܒܪܢܫܐ، ܡܘܕܝ ܥܒܕܚ ܩܐ ܝܡܢ ܩܐ ܒܒܢ؟ ܐܕܝܘܡ ܒܫܡܥܐ ܝܘܢ ܩܕ ܚܙܚ ܒܢܘܢ̈ܐ ܩܐ ܝܡܐ ܒܒܐ ܒܡܚܝܐ ܝܢܐ، ܛܪܘܕܐ ܝܢܐ ܓܘ ܒܝܬܐ. ܐܝܢܐ ܐܚܘܢܢ ܘܐܠܗܢ ܘܪܒ ܟܘܡܪܐ ܕܝܢ ܝܫܘܥ ܡܫܝܚܐ، ܡܢ ܥܠ ܩܝܣܐ ܕܙܩܝܦܐ ܓܘ ܕܐܢܝ ܓܘܢܓܪ̈ܐ، ܝܡܗ ܠܐ ܝܠܗ ܒܫܒܩܗ. ܒܟܬܐ، ܗܐ ܒܪܘܢܟܝ. ܘܐܝܟ ܕܐܡܝܪܝ ܩܐ ܝܘܚܢܢ، ܗܐ ܝܡܘܟ. ܐܗܐ ܝܠܗ ܚܘܒܐ ܕܐܠܗܐ ܩܐ ܒܪܢܫܐ. ܚܒܪܐ ܕܐܪܒܥܐ ܡܫܝܚܐ ܒܐܡܪܐ ܝܠܗ ܥܠ ܩܝܣܐ ܕܙܩܝܦܐ، ܓܘ ܠܘܩܐ 23:34. ܒܐܡܪܐ ܝܠܗ: ܝܐ ܒܒܐ، ܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܦܚܠ ܠܗܘܢ. ܡܫܝܚܐ ܐܠܗܐ ܝܗܘܐ. ܡܨܝ ܗܘܐ ܪܒܐ ܒܗܣܢܝܘܬܐ ܗܪ ܗܝ ܥܕܢܐ ܡܩܕ ܗܘܐ ܠܗܘܢ ܟܠܗ. ܒܚܕܐ ܗܡܙܡܢ ܡܢ ܦܘܡܗ، ܟܠܗ ܐܢܝ ܕܝܗܘܘ ܬܡܐ، ܕܝܗܘܐ تعذيب ܥܒܕܐ ܘܥܓܘܙܐ، ܡܩܕ ܗܘܐ ܠܗܘܢ ܒܗܡܙܡܢ ܡܢ ܦܘܡܗ. ܐܝܢܐ ܦܚܠ ܠܗܘܢ، ܣܒܒ ܐܢܐ ܩܐ ܒܘܬ ܕܐܝܐ ܐܬܐ ܠܝ. ܐܝܢܐ ܚܩܪܝ ܝܐ ܒܒܝ ܒܕܗܘ ܚܩܪܐ ܕܐܝܬ ܗܘܐ ܠܝ ܟܣܠܘܟ ܡܢ ܩܕܡ ܒܢܝܬܐ ܕܥܠܡܐ. ܐܢܐ ܒܬ ܡܟܡܠܢ ܐܗܐ، ܒܬ ܡܝܬܢ، ܐܝܢܐ ܐܢܬ ܝܗܒܬ ܠܝ ܗܘ ܚܩܪܐ، ܗܘ مجد، ܗܘ glory، ܩܕ ܒܬ ܩܝܡܢ ܡܢ ܓܘ ܕܡܝ̈ܬܐ. ܘܐܗܐ ܝܗܘܐ ܫܘܗܪܐ ܘܚܩܪܐ ܕܐܠܗܐ ܩܕ ܒܪܘܢܗ ܒܬ ܡܐܬ، ܐܝܢܐ ܒܬ ܩܐܡ ܡܢ ܓܘ ܕܡܝ̈ܬܐ. ܚܒܪܐ ܕܚܡܫܐ ܡܫܝܚܐ، ܣܒܒ ܐܢܝ ܫܒܥܐ ܡܢܕܝܢ̈ܐ، ܫܒܥܐ ܗܡܙܡܢ̈ܐ ܒܐܡܪܐ ܝܠܗ. ܗܡܙܡܢ ܚܡܫܐ ܕܡܫܝܚܐ ܒܐܡܪܐ ܝܠܗ ܥܠ ܩܝܣܐ ܕܙܩܝܦܐ، ܒܐܡܪܐ ܝܠܗ: ܨܗܝܐ ܝܘܢ. ܓܘ ܕܐܢܝ ܥܓܙܝܬ̈ܐ ܡܫܝܚܐ ܨܗܝܐ ܝܠܗ. ܓܫܩܘܢ ܠܕܐܗܐ ܕܐܝܡܢ ܛܠܒ ܠܗܘܢ ܡܢܗ ܓܘ ܩܛܢܐ ܕܓܠܝܠܐ، ܐܝܡܢ ܕܡܫܝܚܐ ܒܚܫܐ ܝܠܗ ܠܚܠܘܠܐ، ܛܠܒ ܠܗܘܢ ܡܢܗ ܩܕ ܚܡܪܐ ܒܨܪܗ. ܡܝܐ ܡܘ ܥܒܝܕܐ ܝܠܗ؟ ܫܘܚܠܦܐ ܝܠܗ، ܥܒܝܕܐ ܝܠܗ ܚܡܪܐ ܐܠܗ. ܝܗܒܠ ܠܗ ܚܝ̈ܐ. ܐܝܢܐ ܗܘ ܕܝܗܒܠ ܚܝ̈ܐ، ܕܝܠܗ ܡܫܝܚܐ، ܐܕܝܘܡ ܒܓܢܗ ܒܛܠܒܐ ܝܠܗ ܡܝܐ، ܡܘܕܝ ܝܢܐ ܒܝܗܒܐ؟ ܡܘܕܝ ܝܢܐ ܒܝܗܒܐ ܩܐ ܕܝܗ؟ ܒܐܡܪܐ ܛܘܪܨ ܠܗܘܢ ܚܕ ܣܦܢܓܐ، ܚܕ sponge، ܚܠܐ ܘܡܪܪܐ، ܡܪܝܪܘܬܐ ܕܪܝ ܠܗܘܢ ܓܘܗ. ܐܢܝ ܡܘܣܩܐ ܠܗܘܢ ܒܚܕ ܩܝܣܐ، ܡܘܬܒܐ ܠܗܘܢ ܩܡ ܦܘܡܗ. ܗܘ ܕܝܠܗ ܡܒܘܥܐ ܕܚܝ̈ܐ، ܗܘ ܕܝܠܗ ܛܘܪܨܐ ܝܡܬ̈ܐ ܘܢܗܪ̈ܘܬܐ، ܗܘ ܕܠܐ ܝܠܗ ܣܢܝܩܐ ܩܕ ܐܡܪ ܨܗܝܐ ܝܘܢ، ܐܝܢܐ ܩܕ ܬܡܡ ܢܒܝܘܬܐ، ܐܕܝܘܡ ܗܘ ܨܗܝܐ ܝܠܗ. ܡܢܝ ܘܡܢܘܟ ܒܛܠܒܐ ܝܠܗ ܡܝܐ، ܡܘܕܝ ܝܗܒܠ ܠܗܘܢ ܩܐ ܕܝܗ؟ ܡܢ ܓܒܐ ܕܝܗܒܝ ܗܘܐ ܠܗ ܡܝܐ، ܗܘ ܕܒܡܝܬܐ ܝܠܗ ܥܠ ܩܝܣܐ ܕܙܩܝܦܐ، ܒܘܬ ܚܛܪܗ ܩܡ ܝܗܒܐ ܠܗ ܡܪܝܪܘܬܐ. ܘܩܕ ܬܡܡܐ ܗܘܐ ܙܐ ܡܢܕܪܫ ܢܒܝܘܬܐ ܕܕܘܝܕ ܡܠܟܐ ܕܐܡܝܪܗ ܓܘ ܩܦܠܐܘܢ ܕ69 ܓܪܓܐ ܕ21، ܘܓܘ ܥܕܢܐ ܕܐܢܐ ܨܗܝܬܝ ܩܕ ܗܘܐ ܠܝ ܨܗܝܐ، ܡܪܝܪܘܬܐ ܩܡ ܝܗܒܝ ܠܝ. ܙܐ ܕܐܟܝ ܝܢܐ ܬܡܘܡܐ ܐܝܟ سلسلة ܟܠܗ ܡܢܕܝܢ̈ܐ. ܓܢܒܪܐ ܝܠܗ ܡܫܝܚܢ. ܫܘܒܚܐ ܠܫܡܗ، ܟܡܐ ܚܝܠܢܐ ܝܠܗ ܐܗܐ ܐܠܗܢ. ܓܢܒܪܐ ܝܠܗ، ܟܠ ܡܢܕܝ ܒܘܬ ܕܝܗ ܦܝܫܐ ܝܠܗ ܬܘܡܡܐ. ܫܘܒܚܐ ܠܫܡܗ ܩܕ ܐܢܐ ܠܐ ܝܘܢ ܚܫܝܚܐ ܕܗܡܙܡܢ ܐܘܦ ܒܣܗ، ܐܝܢܐ ܫܘܒܚܐ ܠܫܡܗ ܐܢܐ ܗܡܙܘܡܐ ܝܘܢ ܩܕ ܐܚܟܝ ܫܡܗ ܦܐܫ ܓܪܘܣܐ ܘܚܩܝܪܐ ܓܘ ܟܠܗ ܕܪ̈ܐ لأبد آبدين. ܗܘ ܗܡܙܡܢ، ܗܝ ܗܡܙܡܢ ܕܐܫܬܐ ܩܕ ܡܫܝܚܐ ܐܡܝܪܐ ܠܗ ܥܠ ܩܝܣܐ ܕܙܩܝܦܐ، ܐܡܝܪܗ ܦܝܫ ܠܗ ܬܘܡܡܐ. ܩܦܠܐܘܢ ܝܘܚܢܢ 16، ܡܟܠܝܬܐ ܝܘܚܢܢ 19 ܓܪܓܐ 30، ܦܝܫ ܠܗ ܬܘܡܡܐ. ܡܘܕܝ ܬܘܡܡ ܠܗ؟ ܝܥܢܝ ܟܠܗ ܗܘ ܡܢܕܝ ܕܦܝܫܐ ܝܗܘܐ ܢܘܒܝܐ ܒܘܬ ܕܝܗ ܓܘ ܢܒܝܘܬܐ ܦܝܫ ܠܗ ܬܘܡܡܐ. ܡܢ ܕܟܘܪ ܡܘ ܐܡܪܝ ܩܐ ܕܝܘܟ ܒܫܪܝܬܐ ܕتكوين، ܐܝܓܗ ܕܗܘܡܙܡ ܠܢ، ܐܠܗܐ ܐܡܝܪܗ ܫܡܛ ܠܗ ܦܘܩܕܢܐ ܩܡ ܬܪܥܐ، ܩܡ ܛܪܕ ܠܗ، ܐܝܢܐ ܐܡܝܪܗ ܡܘܕܝ؟ ܒܬ ܡܬܢ ܕܫܡܢܝܘܬܐ ܒܝܠܘܟ ܘܒܝܠ ܙܪܥܘܟ، ܛܝܬ، ܝܥܢܝ ܒܝܠ ܚܘܘܐ. ܬܘܡܡ ܠܗ ܡܫܝܚܐ ܩܕ ܐܝܡܢ ܬܘܪܨ ܠܗ ܐܠܗܐ أقمصة ܡܢ ܓܠܕܐ، ܗܝ ذبيحة ܠܐܟܐ ܦܝܫ ܠܗ ܬܘܡܡܬܐ. ܡܢ ܬܡܐ ܘܗܠ ܕܗܝ دقيقة ܕܡܘܬܐ ܕܡܪܢ ܟܠܗ ܢܘܒܝ̈ܐ ܦܝܫ ܠܗܘܢ ܬܘܡܡܐ. ܐܗܐ ܝܠܗ ܕܐܡܝܪܗ ܦܝܫ ܠܗ ܬܘܡܡܐ، ܟܠ ܡܢܕܝ ܦܝܫ ܠܗ ܬܘܡܡܐ ܒܣ ܕܡܫܝܚܐ. ܩܕ ܗܡܢܚ ܐܝܟ ܕܐܡܝܪܗ ܝܘܚܢܢ ܩܐ ܕܝܢ، ܕܗܡܢܝܬܘܢ ܕܐܗܐ ܝܠܗ ܝܫܘܥ ܒܪܘܢܐ ܕܐܠܗܐ ܚܝܐ. ܘܐܚܢܢ ܗܡܘܢܐ ܝܘܚ ܘܡܘܕܘܝܐ ܝܘܚ ܩܕ ܝܫܘܥ ܝܘܬ ܒܪܘܢܐ ܕܐܠܗܐ ܚܝܐ، ܘܒܕܡܘܟ ܙܟܝܐ ܐܝܬܠܢ ܚܝ̈ܐ ܘܦܘܪܩܢܐ. ܗܘ ܚܒܪܐ ܐܚܪܝܐ ܩܕ ܡܫܝܚܐ ܐܡܪܗ ܝܠܗ ܥܠ ܩܝܣܐ ܕܙܩܝܦܐ، ܐܡܪܐ ܝܠܗ: ܝܐ ܒܒܐ، ܒܐܝܕܘܟ ܡܣܦܘܝܐ ܝܘܢ ܪܘܚܝ. ܡܘܬܐ ܐܬܐ ܠܗ. ܝܐ ܒܒܐ، ܒܐܝܕܘܟ ܡܣܦܘܝܐ ܝܘܢ ܪܘܚܝ. ܘܡܢ ܕܐܗܐ ܒܝܕܥܝܐ ܝܘܚ ܩܕ ܒܪܝܬܐ ܫܪܘܝܐ ܝܠܗ ܐܚܪܢܐ ܩܕ ܚܝܘܗ ܝܗܒܐ ܠܗܘܢ ܒܐܝܕܐ ܕܒܒܐ، ܠܐ ܝܗܒܐ ܠܗܘܢ ܒܐܝܕܐ ܕܣܛܢܐ، ܩܕ ܫܩܠ ܗܘܐ ܠܢ ܘܡܨܠܝ ܗܘܐ ܠܢ ܐܒܠܝܣ، Satan، ܡܨܠܝ ܗܘܐ ܠܢ ܓܗܢܐ. ܐܠܐ ܡܢ ܗܕܝܐ ܘܒܬܪ ܐܚܢܢ ܒܫܡܐ ܕܝܫܘܥ ܡܫܝܚܐ ܘܒܦܘܪܩܢܐ ܕܝܗܒܠܗ ܩܐ ܕܝܢ، ܚܝܢ ܦܝܫܐ ܝܢܐ ܣܘܦܝܐ ܒܐܝܕܐ ܕܒܒܐ. ܩܐ ܒܘܬ ܕܐܗܐ ܫܘܗܪܐ ܒܫܩܠܐ ܝܘܚ ܩܕ ܐܡܪܚ ܐܚܢܢ ܐܝܬܠܢ ܚܕ معزي ܩܐ ܕܝܢ، ܚܕ ܡܪܢ ܝܫܘܥ ܡܫܝܚܐ ܕܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ ܘܨܠܘܝܐ ܝܠܗ ܡܢ ܓܒܐ ܕܝܢ. ܫܘܒܚܐ ܠܫܡܗ. ܐܡܪܐ ܣܦܘܝܐ ܝܘܢ ܒܐܝܕܘܟ، ܣܦܘܝܐ ܝܘܢ ܪܘܚܝ. ܡܫܝܚܐ ܐܢܝ ܝܢܐ ܐܢ ܫܒܥܐ ܚܒܪ̈ܐ ܕܐܡܝܪܐ ܝܠܗ ܘܣܘܦܝ ܠܗ ܪܘܚܗ، ܡܝܬ ܠܗ ܒܘܬ ܚܛܪ ܕܝܢ ܚܛܝ̈ܐ. ܐܡܝܢ. ܒܪܟ ܡܪܝ ܟܣܝܐ، ܒܣܝܡܐ ܩܐ ܕܐܢܝ ܡܢܗܪܝܬ̈ܐ. ܐܝܢܐ ܐܝܟ ܕܠܝܦ ܠܢ ܡܢ ܕܗܝ ܚܠܩܬܐ ܕܩܕܡ ܕܝܐ، ܒܥܝܚ ܚܬܡܚ ܠܡܠܘܐܢ ܒܚܕ ܨܠܘܬܐ ܡܢ ܚܣܝܘܬܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ ܐܘܦ ܐܕܝܘܡ ܝܘܡܐ ܩܕ ܩܡ ܓܡܥܝܬ ܠܢ ܐܝܟ ܐܚܘܢܘ̈ܬܐ ܘܩܡ ܝܗܒܬ ܠܢ ܗܡܙܡܢܘܟ ܩܕ ܝܬܒܚ ܗܡܙܡܚ ܩܐ ܫܡܥܢ̈ܢ ܒܫܡܥܐ ܝܢܐ ܒܘܬ ܕܐܗܐ ܡܠܘܐܐ ܕܝܠܗ ܙܩܝܦܘܬܐ ܕܝܘܟ ܘܚܫܐ ܕܝܘܟ، آلام ܕܝܘܟ، suffering ܕܝܘܟ ܥܠ ܩܝܣܐ ܕܙܩܝܦܐ. ܝܐ ܡܪܝܐ، ܐܚܢܢ ܟܡܐ ܕܗܡܙܡܚ ܒܣܘܟ ܠܐ ܝܠܗ ܡܠܝܢܬܐ. ܗܘ ܚܫܐ، ܐܢ ܥܓܙܝܬ̈ܐ، ܗܘ عقاب، ܗܘ ܬܢܒܐ ܕܩܘܒܠ ܠܘܟ، ܟܕ ܐܢܬ ܙܟܝܐ ܘܐܚܢܢ ܚܛܝ̈ܐ، ܟܕ ܐܢܬ ܩܕܝܫܐ ܘܐܚܢܢ ܡܚܝܠܐ، ܩܕ ܐܢܬ ܡܢ ܫܡܝܐ ܘܐܚܢܢ ܥܦܪ̈ܢܐ، ܟܠܗ ܩܘܒܠ ܠܘܟ ܒܘܬ ܚܛܪ ܕܝܢ. ܒܐܡܪܚ ܝܐ ܡܪܝܐ، ܗܝܟ ܥܕܢܐ ܐܚܢܢ ܠܐ ܝܘܚ ܚܫܝܚܐ ܩܐ ܕܗܘ ܕܒܚܐ، ܗܝ ذبيحة ܕܐܢܬ ܥܒܝܕܐ ܠܘܟ ܒܘܬ ܚܛܪ ܕܝܢ. ܐܝܢܐ ܡܢ ܟܠܗ ܕܐܗܐ ܦܪܡܘܝܐ ܝܘܚ ܝܐ ܡܪܝܐ، ܩܕ ܐܢܬ ܒܙܩܝܦܘܬܘܟ ܦܘܚܠ ܠܘܟ، ܒܙܩܝܦܘܬܘܟ ܨܘܠܐ ܠܘܟ، ܒܘܬ ܙܩܝܦܘܬܘܟ ܓܘܫܩ ܠܘܟ ܥܠ ܝܡܘܟ، ܘܒܙܩܝܦܘܬܘܟ ܩܐ ܕܝܢ ܡܘܠܦ ܠܘܟ ܝܐ ܡܪܝܐ، ܩܕ ܐܢ ܐܚܢܢ ܒܩܪܚ ܓܢܢ ܩܡܘܕܝ ܒܡܝܬܐ ܝܘܬ ܥܠ ܩܝܣܐ ܕܙܩܝܦܐ، ܘܒܕܐܗܐ ܡܘܬܐ ܥܓܙܢܐ، ܒܬ ܓܘܒܬ ܠܢ، ܒܬ ܐܡܪܬ ܩܐ ܕܝܢ: ܐܢܐ ܒܡܝܬܐ ܝܘܢ ܩܕ ܐܚܬܘܢ ܚܝܝܬܘܢ. ܫܟܘܪܘܟ ܝܘܚ ܝܐ ܡܪܢ، ܩܕ ܐܢ ܐܢܬ ܠܐ ܗܘܬ ܗܘܐ ܡܝܬܐ ܒܘܬ ܚܛܪ ܕܝܢ، ܐܚܢܢ ܬܠܝܩܐ ܝܘܚ ܗܘܐ ܐܝܟ ܒܪܢܫܐ. ܐܚܢܢ ܟܠܢ ܝܘܚ فاسدين، ܟܝܢܢ ܝܠܗ ܚܪܝܒܐ، corrupted. ܐܝܢܐ ܐܢܬ ܩܘܒܠ ܠܘܟ ܐܗܐ ܒܘܬ ܚܛܪ ܕܝܢ، ܣܒܒ ܩܘܠܘܟ ܘܫܘܕܝܐ ܕܝܘܟ، promises ܕܝܘܟ ܝܢܐ ܥܠܝܐ. ܩܘܒܠ ܠܘܟ ܩܐ ܒܒܢ ܐܕܡ ܩܕ ܠܐ ܫܒܩܢܘܟ، ܒܬ ܢܛܪܢܘܟ. ܩܘܒܠ ܠܘܟ ܩܐ ܕܝܗ ܘܡܘܠܒܫ ܠܘܟ ܣܘܕܪܬܐ ܡܢ ܓܠܕܐ، ܕܝܗܘܐ ܛܘܦܣܐ ܕܗܘ ܕܒܚܐ ܕܩܡ ܥܒܕܬ ܠܗ ܩܐ ܕܝܢ ܥܠ ܩܝܣܐ ܕܙܩܝܦܐ. ܝܐ ܡܪܝܐ، ܡܪܚܡ ܥܠܢ ܘܗܝܪܢ، ܩܕ ܗܡܫܐ ܗܘܚ ܒܕܟܪܐ ܠܐܗܐ ܓܘܢܓܪܐ ܕܩܘܒܠ ܠܘܟ ܒܘܬ ܚܛܪ ܕܝܢ. ܬܟܪܚ ܠܐܢܝ ܥܓܙܝܬܘܟ، ܬܟܪܚ ܕܐܢܬ ܡܝܬ ܠܘܟ ܩܕ ܐܚܢܢ ܚܝܚ. ܘܒܫܡܘܟ ܩܕܝܫܐ ܦܝܫܚ ܢܛܝܪ̈ܐ ܡܢ ܣܛܢܐ. ܘܒܫܡܘܟ ܩܕܝܫܐ ܗܘܐ ܠܢ ܚܕ ܣܗܡܐ، ܝܐ ܡܪܝܐ، ܐܝܟ ܕܗܘ ܕܝܗܘܐ ܡܢ ܝܡܝܢܘܟ، ܕܩܘܒܠ ܠܘܟ ܩܐ ܕܝܗ ܦܪܕܝܣܐ ܗܕܝܐ، ܘܒܐܬܝܬܘܟ ܒܬ ܝܗܒܬ ܠܗ ܡܠܟܘܬܐ. ܗܕܟܐ ܨܠܘܝܐ ܝܘܚ ܝܐ ܡܪܢ، ܩܕ ܝܗܒܬ ܠܢ ܦܪܕܝܣܐ ܗܕܝܐ، ܘܒܐܬܝܬܘܟ ܡܠܟܘܬܐ ܐܒܕܝܢܝܬܐ، ܩܕ ܚܙܚ ܫܘܒܚܘܟ ܘܚܙܚ ܚܩܪܘܟ، ܗܘ ܕܐܝܬ ܗܘܐ ܠܘܟ ܡܢ ܟܣ ܒܒܘܟ ܡܢ ܩܕܡ ܕܗܘܝ ܗܘܐ ܥܠܡܐ. ܨܠܘܝܐ ܝܘܢ ܝܐ ܡܪܝܐ ܒܚܛܝܘܬܝ، ܘܕܟܠ ܐܢܝ ܕܒܫܡܥܐ ܝܢܐ، ܐܢܝ ܕܝܢܐ ܡܪ̈ܥܐ ܓܘܢ ܐܢܬ ܒܣܡ ܠܗܘܢ، ܐܢܝ ܕܝܢܐ ܡܘܝܩ̈ܐ ܓܘܢ ܐܢܬ ܣܢܕ ܠܗܘܢ، ܐܢܝ ܕܝܢܐ عاجز ܝܐ ܡܪܝܐ ܗܝܪ ܠܗܘܢ، ܐܢܝ ܕܝܢܐ ܒܟܠܗ ܬܗܪ̈ܐ ܐܕܝܘܡ ܡܚܝܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܟܠܝ ܡܢܝܗܝ ܘܣܢܕ ܠܗܘܢ. ܓܠܝ ܠܗ ܓܢܘܟ ܩܐ ܕܝܗܝ ܝܐ ܡܪܝܐ، ܩܕ ܐܬܝ ܘܩܪܒܢܝ ܟܣܠܘܟ ܘܚܙܝ ܠܓܘܢܓܪܘܟ، ܩܘܒܠ ܠܘܟ ܒܘܬ ܚܛܪ ܕܝܢ. ܘܐܢܝ ܘܐܚܢܢ ܘܟܠܢ ܥܡ ܡܠܐܟ̈ܐ ܡܣܘܩܐ ܝܘܚ ܒܬ ܡܣܩܚ ܠܐܒܕ ܐܒܕܝܢ ܫܘܒܚܐ ܘܪܘܡܪܡܐ ܘܚܩܪܐ ܐܒܕܝܢܝܐ ܠܫܡܘܟ ܩܕܝܫܐ، ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܛܥܢܐ ܝܘܚ ܡܢܬܐ ܟܣܝ ܡܢ ܚܣܝܘܬܘܟܘܢ، ܩܕ ܡܘܪܘܟܘܢ ܥܕܢܐ ܘܩܕ ܝܗܒܝܬܘܢ ܐܢܐ ܢܘܗܪ̈ܐ ܒܘܬ ܚܫܐ ܘܙܩܝܦܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܚܢܢ ܒܣܝܡܐ ܛܒܬܐ ܪܒܐ ܒܚܬܝܢ. ܗܠܒܬ ܡܢ ܩܕܡ ܚܬܡܬ ܒܥܝܢ ܐܚܟܝ ܡܕܥܝܢ ܣܒܒ ܐܕܝܘܡ ܗܡܙܡܝ ܒܣ ܙܩܝܦܘܬܐ. ܓܘ ܚܠܩܬܐ ܕܒܐܬܝܐ ܝܠܗ ܒܚܝܠܐ ܕܐܠܗܐ ܒܬ ܗܡܙܡܢ ܒܣ ܕܨܠܝܒܐ، ܡܥܢܝܐ ܕܨܠܝܒܐ ܘܐܝܡܢ ܦܝܫ ܠܗ ܡܫܝܚܐ ܨܠܝܒܐ. ܣܒܒ ܐܗܐ ܝܠܗ ܣܪܛܐ ܒܡܠܘܐܐ ܕܐܕܝܘܡ ܗܡܙܡܢ. ܚܝܠܐ ܕܐܠܗܐ ܟܣܝ. ܓܫܩܢ̈ܐ ܡܘܚܒ̈ܐ، ܩܕ ܦܪܡܝܚ ܠܗ ܚܘܒܐ ܕܐܠܗܐ ܝܠܗ ܩܕ ܫܩܠܚ ܟܬܒܐ ܩܕܝܫܐ ܒܐܝܕܢ ܘܡܘܪܚ ܥܕܢܐ ܪܒܐ ܡܢ ܗܡܙܡܢ̈ܐ ܕܝܢܐ ܟܬܝܒ̈ܐ ܓܘ ܟܬܒܐ ܩܕܝܫܐ. ܗܠ ܕܚܙܚ ܠܘܟܘܢ ܓܘ ܚܕ ܚܠܩܬܐ ܚܕܬܐ ܕܝܠܗ ܒܣ ܕܡܫܟܚܬܐ ܕܨܠܝܒܐ، ܒܫܒܩܚ ܠܘܟܘܢ ܒܫܝܢܐ، ܘܫܦܩܬ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ. ܦܘܫܘܢ ܒܫܠܡܐ. ܐܢ ܐܢܐ ܚܛܐ ܠܝ، ܐܢܬ ܩܡ ܓܢܓܪ ܠܝ. ܩܡܘ ܒܘܬ ܕܝܝ ܕܡܘܟ ܨܡܨܡ ܠܗ؟ ܐܢܐ ܒܨܒܝܢܝ ܦܠܛ ܠܝ ܡܢ ܒܝܬܐ، ܐܢܬ ܩܡܘ ܫܒܝܩ ܠܘܟ ܫܡܝܐ ܩܕܝܫܬܐ؟ ܐܢܐ ܒܨܒܝܢܝ ܦܠܛ ܠܝ ܡܢ ܒܝܬܐ، ܐܢܬ ܩܡܘ ܫܒܝܩ ܠܘܟ